ယိုတလဲင်ႏနဝ်ꩻ အုံယကျံꩻသာသာ နာထူႏထင်ႏတရာꩻ ခလာကနာထူႏတရာꩻ ဟော်ꩻတရာꩻ နာတရာꩻ ပုဂ္ဂိုလ်ကားလို့လို့ ကြည်ညိုရိုသေတရာꩻ ဗွေႏကောကထွာဒါႏ ဗွေႏမျတ်ဘုရား ရွတ်သွူလွင်ꩻ နမောတဿ သွံလဲင်ႏ ဗွောင်ထင်ႏအခန္ဓာ။ နမောတဿ ဘဂဝတော အရဟတော သမ္မာသမ္ဗုဒ္ဓဿ။ နမောတဿ ဘဂဝတော အရဟတော သမ္မာသမ္ဗုဒ္ဓဿ။ နမောတဿ ဘဂဝတော အရဟတော သမ္မာသမ္ဗုဒ္ဓဿ။ သာဓု သာဓု သာဓု။ စလွေꩻ 7 နာရီ အခိန်ႏခါတွင် အုံယကျံꩻသာသာ နာထူႏထင်ႏတရာꩻ တသူတဆင် ဟန်ႏသနီꩻ ဟန်ႏသဟ မျတ်ဗုဒ္ဓသာသနာတော်နေင်ႏ 2565 ဗာႏ ဗွေႏမျတ်ဘုရား ကကူနိဗ္ဗာန် ကကြွꩻစံပရိနိဗ္ဗူတာနဝ်ꩻ ညထင်ႏလဲဉ်းသွူ နေင်ႏပေါင်း 2565 နေင်ႏ ဗွေႏမျတ်ဘုရား ကဟော်ꩻကသွဉ်သင် ဆုံꩻမသေခါဒါႏ ဓမ္မဝိနယ သုတ်အဘိဓမ္မာဝိနည်း နိကေႇမရပိဋကတ်သွံဖုံႏ ဓမ္မခန္ဓာပေါင်း 144 ရေꩻ ဗောဓိပက္ခိယတရာꩻ 37 ပါꩻ မဂ္ဂင်ꩻသွတ်ꩻ ပါꩻ သစ္စာလေးပါꩻ မန္တရာꩻဖုံႏယို မိဉ်ႏတွင်းနပ်ပါတွမ်ႏ ဗွေႏမျတ်ဘုရား သတ်ကောထင်ႏသျာ 45 ဝါႏ 45 နေင်ႏနဝ်ꩻ ဗွေႏမျတ်ဘုရားသာသနာ ဗွေႏမျတ်ဘုရား သွဉ်သင်ဆုံꩻမ ငဝ်းငွါဩဝါဒ ညထင်ႏလဲဉ်းသွူ နေင်ႏပေါင်း 2610 ဗွေႏမျတ်ဘုရား ကဟော်ꩻကသွဉ်သင် သွဉ်ကိုင်သေခါဒါႏ ဓမ္မဝိနယ အသွဉ်အသင် ပရိယတ္တိသာသနာ အကံအကျံ ပဋိပတ္တိသာသနာ နေင်ႏပေါင်းအာ 2600 လွို ဗာႏတွိုႏဟန်ႏသနီꩻ တထိုမားတဝ်း တဖေ့သူတဝ်း တယောမ်တဝ်း တပိုးတဝ်း တလွိုတဝ်း အဝ်ႏသွူသွူဒျာႏ ဗွေႏမျတ်ဘုရား သတ်ကောထင်ႏသျာ ကဟော်ꩻသေခါ အတွိုင်ꩻတွိုင်ꩻနဝ်ꩻ ကောပ်စွဉ်ႏတမုဲင်ꩻကျေးဇူး ကောပ်စွဉ်ႏတမုဲင်ꩻအဝ်ႏထေင် ကောပ်စွဉ်ႏဗွေႏသံဃာႏကျေးဇူး ကောပ်စွဉ်ႏတမုဲင်ꩻကျေးဇူးနဝ်ꩻ ကောပ်စွဉ်ႏတမုဲင်ꩻအဝ်ႏထေင် ကောပ်စွဉ်ႏဗွေႏသံဃာႏအဝ်ႏထေင် ကောပ်တမုဲင်ꩻအဝ်ႏထေင်နဝ်ꩻ အာစရိယပရမ္ပရာ ဆရာတပည့်အသုတ်သုတ် အဝ်ႏသွဉ်ပို့ချ ဖေႏလဖေႏလလင် သွဉ်သင်္ကန်ꩻကျောင်ꩻတသီး လီသီးပစ္စေတဲ့ ကောပ်လူႏတန် နုဲင်းနီတကာႏတကာႏမသီး ဟန်ႏသနီꩻ ဟန်ႏသဟယိုနဝ်ꩻမꩻ ဗွေႏမျတ်ဘုရားသာသနာ ဗွေႏမျတ်ဘုရား သွဉ်သင်ဆုံꩻမ ငဝ်းငွါဩဝါဒ ညတွိုႏဗာႏဟန်ႏသနီꩻ ကောဇာနေင်ႏ 1383 ဗာႏ လာဒဲဉ်စိန်ဆန် နတ်တော်လာဆန် 15 နီꩻ ဒဲဉ်စိန်လာဗွေ နတ်တော်လာဗွေနီꩻ နတ်တော်လာဗွေဟာ အယံကာလော သုမင်္ဂလော မင်္ဂလာဟဝ် အဝ်ႏငါခိန်ႏခါတွင် သုနက္ခတ္တံ သုမင်္ဂလံ မွူးနီꩻဟဝ် မွူးနီꩻထူႏ မွူးနီꩻမင်္ဂလာ မွူးနီꩻစနေꩻ အထူႏဒေသသူ ပအိုဝ်ႏနမ်းပဲင် အုပ်ချုပ်ခွင်ꩻလဒေသ စန္ဒာခမ်း ဝေင်ꩻနောင်တရား ကျောင်ꩻနောင်တရား ပရိယတ္တိသွဉ်လိတ်တွို့ ပစ္စေလိပါတကာ ဝေင်ꩻနောင်တရား ရပ်ကွက်တာ သာယာအုပ်စုကို ကအုံသော့ဒါႏ လမ်းဗွေႏကောကထွာဒါႏ တကာႏသံဖစိင် သံမွိုးအွမ်သီး ပိုလီတဗူႏ သို့လမ်းပါတသာ ထင်လမ်းတသာ မင်္ဂလာ အခိန်ႏခါတွင် နဝ်ꩻတနီꩻတဲ့ ကပ်လဲဉ်းသွူ ဗွေႏသံဃာႏသောင်။ ဟန်သဟာယိုနဝ်ꩻ ဖေႏနေးကထွာထဲင်းထဲင်း သီရိကယာရောပဏ လမ်းမင်္ဂလာ လမ်းကဲဉ်းတရေꩻအဝ်ႏနေနဝ်ꩻတဲ့ ဟန်သဟာယိုနဝ်ꩻ မာꩻထင်ႏပါ မွူးဟာကိုတရာꩻပွယ်ꩻ။ ကွပ်ပွိုးနဝ်ꩻမꩻ ဝိသေလီပါꩻ တကာႏတာႏဝွန်ႏ ဟော်ꩻခြုဲင်းနယ်ဗာႏ ဆရာႏတာႏဝွန်ႏ ဟော်ꩻခြုဲင်းနယ်ဗာႏ သံဃာႏတာႏဝွန်ႏ ကရိုꩻဒျာႏအတွိုင်ꩻ နီတကာႏတကာႏမသီးဖဲ့ꩻ တာႏဝွန်ႏဝတ္တရာꩻနဝ်ꩻ အဝ်ႏပစ္စေလစ်ပါꩻ။ ပစ္စေလစ်ပါꩻကရိုꩻနဝ်ꩻ သံကံꩻ သောင်ကျောင်ꩻ တသီးပေါင်ꩻ တောင်တောင်ပစ္စေလစ် ဟော်ꩻခြုဲင်းနယ်ဗာႏ သံဃာႏတာႏဝွန်ႏ ဟော်ꩻခြုဲင်းနယ်ဗာႏ ဆရာႏတာႏဝွန်ႏ ပစ္စေလစ်ပါꩻ တကာႏတကာႏမသီး သေတဝ်းလဲ့ ဖေႏနေးကသေ သေလဲဉ်းလဲ့ ဖေႏနေးကယွုမ်းစဲင်းသျင်ꩻ ဟွိုန်တဝ်းလဲ့ ဖေႏနေးကဟွိုန်ဖို ဟွိုန်ဖိုလဲဉ်းလဲ့ ဖေႏနေးကယွုမ်းစဲင်းသျင်ꩻ ကောဟော်ꩻနယ်ဖေႏဗာႏ ကောခြုဲင်းနယ်ဖေႏဗာႏနဝ်ꩻ အဝ်ႏဗွေႏဗွန်ဗွေႏသင် ရဟန်ꩻသံဃာႏသီးတာႏဝွန်ႏ။ ကွပ်ပွိုးနဝ်ꩻမꩻ ဟန်သဟာ ကအီႏဟော်ꩻငါဖေႏဒါႏ နီတကာႏတကာႏမသီးတရာꩻယိုနဝ်ꩻ ဗွေႏသင်တပါꩻအနေ ဟော်ꩻဖေႏနေနဝ်ꩻမွေးတဝ်း။ ဟန်သနေ ကျောင်ꩻနောင်တရာꩻပရိယတ္တိ သွဉ်လိတ်တွိုက် သွဉ်လိတ်ချာလိတ် ဗွေႏသံဃာႏအပါꩻ 200 လွိုနမ်းခြောင်ꩻ ဟော်ꩻဖေႏ အွဉ်ႏသတွိုႏတွိုႏနေနဝ်ꩻတဲ့ နာႏထူႏသော့ꩻတရာꩻ။ ဗွေႏသင်ဟော်ꩻတရာꩻကရီးခါနဝ်ꩻ အွဉ်ႏခါမူနေမုဲင် တရာꩻကရိုꩻနဝ်ꩻ အတွိုင်ꩻအသွါ အညအမွိုင် အဓိကမွေးတဝ်း အဓိကဒျာႏမတ်တောင်ꩻ နာႏဟဝ် နာႏဟဝ်တဝ်း နာႏတလေ့ နာႏတလေ့တဝ်း အဓိကမွေးတဝ်း အဓိကဒျာႏသေနာႏ အွဉ်ႏသေခါဒျာႏမူနေနဝ်ꩻ ဖေႏနေးကသေနာႏနဝ်ꩻ ကောဟော်ꩻသားဗွေႏသင်ယို အီႏကျိုꩻစာꩻဟော်ꩻဖေႏ ဖေႏနေးကမတ်တောင်ꩻနဝ်ꩻ နာႏထူႏတရာꩻ နီတကာႏတကာႏမသီး မတ်သေခါသွော့။ ယိုခါနဝ်ꩻ ဗွေႏသင်အွဉ်ႏယင်းမူတမျိုꩻနေမုဲင်နယ်တဲ့ ဟော်ꩻဒွိုင်ꩻဒွိုင်ꩻ နာႏသွါသွါ နေမုဲင်နဝ်ꩻ ဟော်ꩻဗွီးဗွီး နာႏသန်သန် နေမုဲင်နဝ်ꩻ ဟော်ꩻဒွိုင်ꩻဒွိုင်ꩻ နာႏသွါသွါ ကရိုꩻနဝ်ꩻ ဗွေႏသင်ဟော်ꩻတွိုင်ꩻ ဟော်ꩻတွိုင်ꩻ မိဉ်ႏဟွိုန်လွေꩻဒျာႏ သုမ်ငွါ သုမ်ငွါနဝ်ꩻမꩻ အီႏပါဖဲင်လမ်းတဲင် ဟော်ꩻဒွိုင်ꩻဒွိုင်ꩻ နာႏသွါသွါ ဟော်ꩻဗွီးဗွီး နာႏသန်သန် ကရိုꩻနဝ်ꩻ နေးတွမ်ႏ ဉာဏ်နာꩻ ဉာဏ်သꩻ မိဉ်ႏအွဉ်ႏဒင်ႏ နီခန္ဓာအလောင်း မိဉ်ႏနာႏထူႏထင်ႏနဝ်ꩻနဝ်ꩻမꩻ ဟော်ꩻဗွီးဗွီး နာႏသန်သန်။ ကွပ်ပွိုးနဝ်ꩻမꩻ သာသနံ ပုညဝန္တဿ ပုညဝန္တာဝ လာဘိနော ဖုံႏကံႏကတန်ဒါႏ ဗွေႏမျတ်ဖရာꩻသာသနာယိုနဝ်ꩻ ဘဝပန်အွဉ် ဖုံႏကံႏပါရမီ ကပလွဉ်ဒါႏ ပုဂ္ဂိုလ်သီးဖုံႏနဝ်ꩻမꩻ အုံနောင်မီႏခိုခွင်ꩻလꩻ။ ဖုံႏကံႏကတန်ဒါႏ ဗွေႏမျတ်ဖရာꩻသာသနာယိုနဝ်ꩻ ဘဝပန်အွဉ် ဖုံႏကံႏပါရမီ တပလွဉ်တဝ်း ပုဂ္ဂိုလ် အုံနောင်မီႏခိုခွင်ꩻလꩻတဝ်း။ ဖုံႏကံႏကတန်ဒါႏ ဗွေႏမျတ်ဖရာꩻသာသနာယိုနဝ်ꩻ ဘဝပန်အွဉ် အခြွီဟဝ်ပါလွဉ် ပုဂ္ဂိုလ်နဝ်ꩻမꩻ လူႏတန်ခွင်ꩻလꩻ။ ဖုံႏကံႏကတန်ဒါႏ ဗွေႏမျတ်ဖရာꩻသာသနာယိုနဝ်ꩻ ဘဝပန်အွဉ် အခြွီဟဝ်တပါလွဉ်တဝ်း ပုဂ္ဂိုလ် လူႏတန်ခွင်ꩻလꩻတဝ်း။ ထင်ႏလင်တသာ မင်္ဂလာ သီရိဂေဟရောပဏ ကမာꩻလွေꩻပါဗာႏ မွူးဟာခိုတရာꩻပွယ်ꩻနုဲင်းယိုနဝ်ꩻ မိဉ်ႏလꩻတမုဲင် မိဉ်ႏလꩻချမ်ꩻသာႏ။ မိဉ်ႏလꩻတမုဲင်နဝ်ꩻ ချမ်ꩻသာႏကရိုꩻနဝ်ꩻ သုခကာမ နီလိုꩻသီးစွုမ်ႏဖြာꩻစွုမ်ႏဖြာꩻ မိဉ်ႏလꩻချမ်ꩻသာႏတရာꩻ။ ဒုက္ခပတိကူလာ ထာꩻသင်ꩻရယ် ထာꩻယပ်ꩻခုဲင်ႏ ထာꩻဒုက္ခနဝ်ꩻ မိဉ်ႏလꩻတဝ်း မိဉ်ႏထီႏတဝ်း မိဉ်ႏဟွိုန်တဝ်း။ မိဉ်ႏမိဉ်ႏလꩻချမ်ꩻသာႏကရိုꩻသွူနဝ်ꩻတဲ့ မာꩻဗာႏချမ်ꩻသာႏအကျောင်ꩻ။ မိဉ်ႏမိဉ်ႏလꩻချမ်ꩻသာႏနဝ်ꩻ မာꩻဗာႏတမုဲင်အကျောင်ꩻနဝ်ꩻ ချမ်ꩻသာႏအကျောင်ꩻကရိုꩻနဝ်ꩻ ကုသိုလ်။ ချမ်ꩻသာႏအကျောင်ꩻတမုဲင်နဝ်ꩻ ကုသိုလ်။ ကုသိုလ်မိဉ်ႏမာꩻ ကုသိုလ်နဝ်ꩻမꩻ လꩻချမ်ꩻသာႏ။ ကုသိုလ်ကရိုꩻနဝ်ꩻ ဒါနလဲ့ကုသိုလ်၊ သီလလဲ့ကုသိုလ်၊ သမထဘာဝနာႏလဲ့ ကုသိုလ်ႏ နုဲင်းဟန်ႏသဟာယိုနဝ်ꩻ လꩻတဝ်း ကုသိုလ်ႏစွုမ်ႏဖြာꩻဖြာꩻနယ်နဝ်ꩻ။ ထင်ႏလမ်းတသ မင်္ဂလာႏအခိန်ႏခါတွင် ကပင်လွဉ်ဗွေႏမျတ်ဖရာꩻ ကပင်ပါဗွေႏမျတ်ဖရာꩻ တပဲတပန် ရဟန်ꩻသံဃာႏ ကကပ်လူႏသံဃာႏသောင် ကနာႏထူႏတရာꩻနုဲင်းယိုနဝ်ꩻ ယိုခါမမွေးတဝ်း။ ဗွေႏမျတ်ဖရာꩻ သက်တောႏထင်ႏဆျာနီတွင် ကာလတဲ့ ပေါႏတဲလဲဉ်းသွူ အသောက်အဦးတသာတမျိုꩻမျိုꩻ။ အသောက်အဦးကရိုꩻနဝ်ꩻ လိုꩻမိဉ်ႏအုံသော့လဲ့ ဟဲ့ꩻလမ်း၊ လိုꩻကျောင်ꩻမိဉ်ႏအုံသော့လဲ့ ဟဲ့ꩻကျောင်ꩻ၊ သီလသျင်ꩻ ထီဗွာမူႏ မိဉ်ႏအုံသော့လဲ့ ဟဲ့ꩻသီလသျင်ꩻကျောင်ꩻ၊ မိဉ်ႏသွဉ်သော့လိတ်လဲ့ ဟဲ့ꩻအတန်ကျောင်ꩻ၊ မိဉ်ႏကူသော့လိုꩻသာလဲ့ ဟဲ့ꩻတသီးရုံး၊ ပြောင်ꩻလွေꩻပညတ်နာမ အမျိုꩻမျိုꩻ။ ယိုနဝ်ꩻ သမတ်လွေꩻလမ်း လမ်းယိုတဖြုံႏ ထေးနေကထွာ သီရိဂေဟရောပဏ လမ်းမင်္ဂလာႏကရိုꩻနဝ်ꩻ ဗုဒ္ဓဘာသာ နီတကာႏမသီး နီတကာႏတကာႏမသီး စွုမ်ႏလွေꩻစွုမ်ႏဖြာꩻ ပေါႏမာꩻလဲဉ်းသွူ လမ်းပါꩻတသာကရိုꩻသွူနဝ်ꩻနဝ်ꩻ အထူꩻမျတ်သုတ်၊ အရမဲသုတ်၊ အတင်ႏတဲႏလွောက်ပတ်သုတ် ခင်ႏလမ်းနဝ်ꩻ ပူဇော်သော့ဖရာꩻကျောင်ꩻ ပင်သော့ဗာ ဗွေႏမျတ်ဖရာꩻ ရုပ်ပွာꩻတောႏ စပ်သွိုင်ꩻတွမ်ႏ ဗွေႏမျတ်ဖရာꩻ ရုပ်ပွာꩻတောႏတဲင်တွော့ꩻ စွုမ်ႏနီꩻစွုမ်ႏနီꩻ ကပ်လူႏဖရာꩻသောင် သောင်အကျိုꩻ၊ ကပ်လူႏဖရာꩻထီ ထီအကျိုꩻ၊ ကပ်လူႏဖရာꩻကဝ်း ကဝ်းအကျိုꩻ၊ ပူဇော်ဖရာꩻမေႏ မေႏအကျိုꩻ အကျောင်ꩻပြုတွမ်ႏ ဗွေႏမျတ်ဖရာꩻ ရုပ်ပွာꩻတောႏတဲင် စွုမ်ႏနီꩻစွုမ်ႏနီꩻ နီလိုꩻဘဝတန်ႏဖိုႏထွာအီႏ။ နဝ်ꩻလွုမ်ꩻတကာႏတဝ်း ပေါႏထီးနီဗွေႏဖရာꩻ ရုပ်ပွာꩻတောႏလဲ့ ယူႏလတွိုႏတွိုႏဗာႏတွော့ꩻ နုဲင်းမုဲင်။ ဗွေႏမျတ်ဖရာꩻ ကုံႏတောႏလွုမ်ꩻတကာႏတဝ်း ယူႏတွိုႏတွိုႏဗာႏတွော့ꩻ နီဗွေႏဖရာꩻကုံႏတောႏ။ နီဗွေႏဖရာꩻ သက်တောႏထင်ႏဆျာ ခေါ်သေခါဒါႏ နင်ꩻကျင်ꩻတရာꩻငတ်ꩻပါꩻ ယိုနဝ်ꩻ မာꩻဒါႏတဝ်း မာꩻဒါႏတဝ်း ကပညတ်သေခါဒါႏ ဂီဟိဝိနယကရိုꩻဒါႏ လိုꩻလမ်းသီး နင်ꩻကျင်ꩻတရာꩻ ဗွေႏမျတ်ဖရာꩻ သွဉ်သင်ꩻဆုံꩻမ ငဝ်းငွါ ဩဝါဒလဲ့ မိဉ်ႏယူႏလပါဖဲင်း ကယူႏလအတွိုင်ꩻ မိဉ်ႏလောင်းနားကျင်ꩻသွုံꩻလွဉ်နဝ်ꩻ တနီꩻထွူတနီꩻ တလာထွူတလာ တနေင်ႏထွူတနေင်ႏ တဘဝထွူတဘဝ နီဘဝ အနစ်သာရ အကျဉ်းအဘဲနဝ်ꩻ ပိုလွေꩻပိုလွေꩻ။ ကွပ်ပွိုးနဝ်ꩻမ ဖေႏနေးကထွာ သီရိဂေဟရောပဏနဝ်ꩻ သီရိဂေဟ သီရိကရိုꩻနဝ်ꩻ သီရိတိ ပုညပညာနမေတံ အဓိဝစနံ။ နင်ꩻကျင်ꩻ သီလ ဒါန ကုသိုလ်ႏ ထာꩻသေတရာꩻ ကအဝ်ႏဒါႏပုဂ္ဂိုလ်နဝ်ꩻ ဟဲ့ꩻသီရိမင်္ဂလာႏ၊ ကျက်သရေမင်္ဂလာႏအဝ်ႏလမ်း၊ ကျက်သရေမင်္ဂလာႏအဝ်ႏလိုꩻ။ လမ်းယိုတဖြုံႏနဝ်ꩻ လမ်းနဝ်ꩻ အသက်အဲဉ်ႏတဝ်း အသာႏအဲဉ်ႏတဝ်း ထွာဒျာႏ ရုပ်ဝတ္ထုတဲင်တွော့ꩻ လမ်းယိုဖေႏနေးကထွာ မင်္ဂလာႏနဝ်ꩻ အထျꩻထျꩻ အဝ်ႏဒျာႏလမ်းဗွေႏ၊ အထျꩻထျꩻ အဝ်ႏဒျာႏတမုဲင်နဝ်ꩻ အဝ်ႏလမ်းဗွေႏ။ လမ်းယိုတဖြုံႏ လမ်းဗွေႏ မိဉ်ႏဖြေꩻသာသော့ꩻဒျာႏ နွေꩻကရိုꩻနဝ်ꩻတဲ့ နွေꩻသားအီႏလွဉ်၊ မိဉ်ႏဖြေꩻသာနေင်းလဲ့ နေင်းသားအီႏလွဉ်၊ မိဉ်ႏဖြေꩻသာခံႏလဲ့ ခံႏသားအီႏလွဉ်၊ မိဉ်ႏဖြေꩻသာသော့ꩻတမုဲင်လဲ့ တမုဲင်အီႏလွဉ်တဲင်တွော့ꩻ အရေꩻတန်တန်ဒျာႏ။ လမ်းယိုတဖြုံႏ ဖေႏနေးကထွာ ထာဝရသီရိမင်္ဂလာႏနဝ်ꩻ အရေꩻတန်ဒျာႏ လမ်းဗွေႏ၊ အရေꩻတန်တမုဲင်နဝ်ꩻ ဖေႏနေးကထွာသေသေ သီရိမင်္ဂလာႏနဝ်ꩻ ရွဉ်ပူဇော်လွေꩻ။ နင်ꩻကျင်ꩻ သီလ ဒါန ကုသိုလ်ႏ ထာꩻသေပညာ ကအဝ်ႏဒါႏပုဂ္ဂိုလ်နဝ်ꩻ ထွာသီရိမင်္ဂလာႏ။ နင်ꩻကျင်ꩻ သီလ ဒါန ကုသိုလ်ႏ ထာꩻသေပညာ ကအဝ်ႏဒါႏပုဂ္ဂိုလ်နဝ်ꩻ ထွာသီရိမင်္ဂလာႏ။ အပွိုးနဝ်ꩻမ အဟန်ႏအဝွေꩻသင်ꩻတရာꩻမိဉ်ꩻနဝ်ꩻ ဖေႏနေးမုဲင် ပုဂ္ဂိုလ် အမျိုꩻမျိုꩻ လိုꩻအသားသား။ တရာꩻမိဉ်ꩻနေးမုဲင်နဝ်ꩻ ပုဂ္ဂိုလ်အမျိုꩻမျိုꩻ လိုꩻအသားသား။ တရာꩻကတူႏစဲဉ်ႏ ဖေႏနေးကပါတဲင် စွုမ်ႏဖြာꩻစွုမ်ႏဖြာꩻနဝ်ꩻ။ အဝ်ႏဗွိုန်နဝ်ꩻမꩻ သီရိဂေဟာရောပဏ လမ်းယိုတဖြုံႏ ဖေႏနေးကထွာမင်္ဂလာအစဲစ်အမန်ႏနဝ်ꩻ ပူဇော်ထင်ႏလွဉ်ယင်း။ နီအီႏအုံတာႏ နီလမ်းပါႏ ပင်အွဉ်ရီးဗာႏ ရတနာသုံးပါꩻသွူ။ နီအီႏအုံတာႏ နီလမ်းပါႏ ပင်အွဉ်ရီးဗာႏ ရတနာသုံးပါꩻသွူ။ နီအီႏအုံတာႏ နီလမ်းပါႏ မာꩻပင်သံဃာႏတဲင် မာꩻဗာႏကုသိုလ်ႏသွူ။ နီအီႏအုံတာႏ နီလမ်းပါႏ ပင်ရတနာတဲင် မာꩻဗာႏကုသိုလ်ႏသွူ။ နီကအုံဒါႏ နီလမ်းပါႏ လူဒေဝါလဲ့အုံသွူ။ လူကပွိုးဒါႏ နီလမ်းပါႏ ဖေႏဗာႏအမျတ်သွူ။ လူကပွိုးဒါႏ နီလမ်းပါႏ ဝေꩻဗာႏအမျတ်သွူ။ နီကဖေႏဒါႏ ကုသိုလ်ႏအာ ပွိုးထိန်ꩻချာဒါႏ နီလိုꩻသွူ။ နီကဖေႏဒါႏ ကုသိုလ်ႏအာ ပွိုးထိန်ꩻချာဒါႏ နီလိုꩻသွူ။ အဝ်ႏဗွိုန်နဝ်ꩻမꩻ လိုꩻဘဝကရိုꩻဒါႏ ဝွေꩻသင်ဟံႏသဟာကဖေႏဝွေꩻခါꩻဒါႏ ပုဂ္ဂိုလ်အမျိုꩻမျိုꩻ လိုꩻအစာꩻစာꩻ လိုꩻကရိုꩻနဝ်ꩻ ပါဠိကိုနဝ်ꩻ အရိုꩻနေမုဲင် မနော အဋ္ဌာနတ္ထ မနန္တိ ဇနန္တိတိ မနုဿာ။ အဋ္ဌယိုနဝ်ꩻ အကျိုꩻအဝ်ႏ၊ အနတ္ထယိုနဝ်ꩻ အကျိုꩻတအဝ်ႏတဝ်း။ အကျိုꩻအဝ်ႏ အကျိုꩻတအဝ်ႏတဝ်း ကခွယ်ချာသေငါဒါႏ ပုဂ္ဂိုလ်နဝ်ꩻ ဟဲ့လိုꩻ။ အကျိုꩻအဝ်ႏ အကျိုꩻတအဝ်ႏတဝ်း ကခွယ်ချာဒါႏ ပုဂ္ဂိုလ်နဝ်ꩻ ဟဲ့လိုꩻ။ ယင်းတမျိုꩻနဝ်ꩻ ကုသလံ ကုသလံ ဇနန္တိတိ မနုဿာ။ ယိုနဝ်ꩻ ကုသိုလ်ႏ၊ ယိုနဝ်ꩻ အကုသိုလ်ႏ၊ ယိုနဝ်ꩻ အဟဝ်၊ ယိုနဝ်ꩻ အကုဲင်၊ ယိုနဝ်ꩻ အကျိုꩻ၊ ယိုနဝ်ꩻ အကျောင်ꩻ၊ ယိုနဝ်ꩻ အမဲဉ်ႏ၊ ယိုနဝ်ꩻ အမာꩻ၊ ယိုနဝ်ꩻ မာꩻဒါႏ၊ ယိုနဝ်ꩻ သျောင်းဗာႏ ကခွယ်ချာသေငါဒါႏ ပုဂ္ဂိုလ်နဝ်ꩻ ဟဲ့လိုꩻ။ တနယ်ꩻယင်းနဝ်ꩻ မနော ဥစ္ဆန္နံ ဧတေသန္တိ မနုဿာ။ သရင်ꩻမျတ် သရင်ꩻထိုတဲင်တွော့ꩻ ဟဲ့လိုꩻ။ လိုꩻအဓိပ္ပါယ် သုံးမျိုꩻ။ လိုꩻအဓိပ္ပါယ် ခမုဲင်မျိုꩻနဝ်ꩻ အကျိုꩻယိုနဝ်ꩻ အကျိုꩻ အဋ္ဌ အနတ္ထ။ ယိုနဝ်ꩻ အကျိုꩻအဝ်ႏ၊ ယိုနဝ်ꩻ အကျိုꩻအဝ်ႏတဝ်း သေငါပုဂ္ဂိုလ်နဝ်ꩻ ဟဲ့လိုꩻ။ ယိုနဝ်ꩻ ကုသိုလ် အကုသိုလ် အဟဝ် အကုဲင် အကျိုꩻ အကျောင်ꩻ အမဲဉ်ႏ အမာꩻ ကခွယ်ချာဒါႏ ပုဂ္ဂိုလ်နဝ်ꩻလဲ့ ဟဲ့လိုꩻ။ သရင်ꩻမျတ် သရင်ꩻထိုအဝ်ႏတဲင် ဟဲ့လိုꩻ။ လိုꩻအဓိပ္ပါယ် သုံးမျိုꩻ။ နီလိုꩻသီးနဝ်ꩻ သရင်ꩻမျတ်ထဲင်း တိရစ္ဆာန်။ တိရစ္ဆာန်သီးကရိုꩻနဝ်ꩻ အညမည ခဋ္ဌိကာ ဒုဗ္ဗလခဋ္ဌိကာ။ အချင်ꩻချင်ꩻ အံႏနွောင်ꩻလွဝင်ꩻ အာသန်ႏဗာႏနဝ်ꩻ အံႏနွောင်ꩻအာပေႏ ထွာဗော့ꩻဒိသကာဝရီဇာတ်ကာႏကိုဖုံႏနဝ်ꩻ အာသန်ႏဗာႏနဝ်ꩻ အံႏနွောင်ꩻအာပေႏ ရူးတန်တန်တဲ့ အံႏချာရူးပေႏ။ အချင်ꩻချင်ꩻ ကအံႏနွောင်ꩻလွဝင်ꩻ အချင်ꩻချင်ꩻ နိပ်စက်လွဝင်ꩻနဝ်ꩻ ဟဲ့တိရစ္ဆာန်။ နီလိုꩻသီးနဝ်ꩻ အသရင်ꩻမျတ်ထဲင်း ထိုထဲင်း တိရစ္ဆာန်နဝ်ꩻမꩻ ဟဲ့လိုꩻ။ ပုဂ္ဂိုလ်အမျိုꩻမျိုꩻ လိုꩻအစာꩻစာꩻအကို နီဗွေႏဖရာꩻကောသေခါꩻဒါႏ ဂီဟိဘောဂသုတ်ကိုနဝ်ꩻ လိုꩻသီးကရိုꩻနဝ်ꩻ အရေꩻတန်နေမုဲင် ဘဝသံသရာအကို ကထောင်ငါလဲ့တဖူꩻ နီလိုꩻသီးစွုမ်ႏဖြာꩻ အရေꩻတန်ငါ ဘဝအုံတနွောင်ꩻရေꩻ။ အရေꩻတန်တမုဲင်နဝ်ꩻ ဘဝ ဘဝအုံတနွောင်ꩻရေꩻ နီလိုꩻသီးအရေꩻတန်တရာꩻလစ်ꩻပါꩻ ကရိုꩻဒါႏ စားဝတ်နေရေး။ မိဉ်ႏဒေါ့ꩻနုဲင်းလိုꩻလနဝ်ꩻ အံႏအွအရေꩻ ကွန်ကအရေꩻ အုံအဝ်ႏအရေꩻ ခြွိုင်ႏတန်အရေꩻ မိဉ်ႏဒေါ့ꩻနုဲင်းလိုꩻကျောင်ꩻအနေႏနဝ်ꩻ သွမ်သင်္ကန်ꩻကျောင်ꩻတသီး ဗီးဗီးပစ္စေ ပေါႏလလဲဉ်းသွူ ရုပ်နာမ်နီပါꩻ ခန္ဓာငတ်ꩻပါꩻ လိုꩻသီးဘဝနဝ်ꩻ အရေꩻတန်ငါတရာꩻယိုလစ်ꩻပါꩻ အမုဲင်တာ ကရိုꩻဒါႏ အံႏအွအရေꩻ။ ဥဋ္ဌာနေန ပမာဒေန စံယမေန ဓမ္မေန စ ဒီပံကရိရာထ မေဓာဝီ ယံ ဩဃော နာဘိစိရတိ။ အံႏအွအရေꩻ ဖေႏနေးကချမ်ꩻသာႏ ဖေႏနေးကပြဲ့စုံတဲင်တွော့ꩻ နီလိုꩻသီးနဝ်ꩻ တဲမွူးရဝ်ꩻဗာႏမွူးဟာ စွုမ်ႏလာစွုမ်ႏနေင်ႏ အခိန်ႏတွိုင်ꩻ ကျိုꩻစာꩻလွပငါပရာꩻ ဘဝသံသရာႏ မိဉ်ႏဥပမာႏဗာႏနဝ်ꩻ ဗွိုန်ပီနုဲင်း နီကလွေꩻဒျာႏထာꩻပင်လယ်ကို ပေါႏလွေꩻလဲဉ်းသွူ ထာꩻပင်လယ်ကို ကရိုꩻစွနဝ်ꩻနဝ်ꩻ အဝ်ႏလွိုဗာႏ အုံဒင်ႏအီႏခင်ႏလမ်း ဖြီတရိုꩻတဝ်း မော်တော်တရိုꩻတဝ်း သင်္ဘောတရိုꩻတဝ်း အဝ်ႏလွိုတဝ်းနယ်နဝ်ꩻ အဝ်ႏလွို ဖြီ သင်္ဘော မော်တော် နီမိဉ်ႏထုံးစွနဝ်ꩻ အလောင်းနဝ်ꩻ ယလဲင်ႏလဲင်ႏနယ် မော့ꩻဗာႏလဲင်ႏတမ်း တလီတမ်းဖုံး ခံႏဗာႏတဲင်တွော့ꩻ ယတီမုꩻနဝ်ꩻ ပေါႏတိန်ႏခွေင်တဝ်း မိဉ်ႏလွေꩻမော့ꩻဒျာႏ ကျူံႏနဝ်ꩻမꩻ အီႏတိန်ႏခွေင်။ ဘဝသံသရာႏအကို မူခိုစွုမ်ႏဖြာꩻ ကထောင်ကာႏလွေꩻဒါႏ ဘဝသံသရာႏ ကရိုꩻစွနဝ်ꩻတဲ့ နီဘဝယိုလိုꩻမကာႏ သံသရာႏအသွိုက်သွိုက် ဖေႏနေးကတိန်ႏခြွော့နဝ်ꩻ ဖွို့ထူႏလွေꩻဗာႏ ဒါန သီလ ဘာဝနာ။ စီꩻပွာꩻရေꩻတွက်တာႏ ကထုံႏကျံႏဒါႏ ပုဂ္ဂိုလ်နဝ်ꩻ အမုဲင်တာ ကရိုꩻဒါႏ ဥဋ္ဌာန သောင်ႏသာဗာႏ ကုဲင်းဗာႏ ကျိုꩻစာꩻဗာႏ လွဗာႏတဝ်း။ ပေါႏလလွဉ်လဲဉ်းသွူ စီꩻပွာꩻဥစ္စာႏ ကရိုꩻစွနဝ်ꩻတဲ့ သုင်ꩻဗာႏ နမ်းချမ်ꩻသာႏရေꩻ နမ်းကရိုꩻနဝ်ꩻ နီနမ်းလွုမ်ꩻတကာႏတဝ်း နီလမ်း နီမိသားစု နီနာႏဟွိုန်စု နီမွိုး နီဖါ နီပွေးစွိုးခွိုꩻ ဆွေမျိုꩻ ဖေႏနေးကချမ်ꩻသာႏ သုင်ꩻပြုလွေꩻအီႏဗာႏ။ နေးတွမ်ႏတရာꩻသဘော ထုံႏကျံႏ ကလꩻထင်ႏဒျာႏ စီꩻပွာꩻနဝ်ꩻ ဘဝယိုအတာႏချမ်ꩻသာႏရေꩻ သုင်ꩻပြုလွေꩻဗာႏ။ သုင်ꩻပြုလွေꩻလွုမ်ꩻတကာႏတဝ်း နွောင်ꩻရာႏနွောင်ꩻရာႏ မာꩻဗာႏဒါန ဖါဗာႏကုသိုလ်။ နွောင်ꩻရာႏနွောင်ꩻရာႏ မာꩻဗာႏဒါန ဖါဗာႏကုသိုလ်လွုမ်ꩻတကာႏတဝ်း သစွဲꩻလမ်ဗာႏတဝ်း စီꩻပွာꩻဥစ္စာႏအလောင်း။ ထုံႏလွေꩻဗာႏအနယ်ꩻနဝ်ꩻ အနယ်ꩻယိုနဝ်ꩻ ဗွေႏမျတ်ဖရာꩻအံႏဖြာꩻ လိုꩻယဖြာꩻဖြာꩻ ပုဂ္ဂိုလ်ယဖြာꩻဖြာꩻ ကထုံႏစီꩻပွာꩻနဝ်ꩻ နေးတွမ်ႏအဓမ္မ တတရာꩻတဝ်းတဲင်တွော့ꩻ ထုံႏကျံႏ နေးတွမ်ႏအဓမ္မ တတရာꩻတဝ်း ကလꩻထင်ႏဒျာႏ စီꩻပွာꩻဥစ္စာႏဖုံးနဝ်ꩻတဲ့ နမ်းတာႏချမ်ꩻသာႏရေꩻလဲ့ တသုင်ꩻတဝ်း။ ဝင်ꩻတာႏချမ်ꩻသာႏရေꩻလဲ့ တသုင်ꩻတဝ်း။ နွောင်ꩻရာႏနွောင်ꩻရာႏ ဒါနကုသိုလ်လဲ့ တလူႏတဝ်း။ ပုဂ္ဂိုလ်စွနဝ်ꩻလဲ့ အဝ်ႏတဖြာꩻ။ ပုဂ္ဂိုလ်ယင်းတဖြာꩻနဝ်ꩻ ထုံႏစီꩻပွာꩻ ထုံႏစီꩻပွာꩻနဝ်ꩻ နေးတွမ်ႏတတရာꩻတဝ်း အဓမ္မ ကလꩻလွဉ်ဒျာႏ စီꩻပွာꩻဥစ္စာႏဖုံးနဝ်ꩻတဲ့ နမ်းတာႏအကျိုꩻနဝ်ꩻ သုင်ꩻဒျာႏ လမ်းတာႏ မွိုးဖါစွိုးခွေးစွိုးခွိုꩻအတာႏနဝ်ꩻ အကျိုꩻထွာအီႏတာႏနဝ်ꩻ သုင်ꩻဒျာႏ ကွယ်ႏတွော့ꩻ ကုသိုလ်ရေꩻရာႏနဝ်ꩻ မာꩻတဝ်း။ ပုဂ္ဂိုလ်စွနဝ်ꩻလဲ့ အဝ်ႏတမျိုꩻ။ အမုဲင်သွံ ပုဂ္ဂိုလ်နဝ်ꩻ ဘဝယိုအတာႏ နမ်းအတွက်တာႏ ကထုံႏကျံႏဒါႏ စီꩻပွာꩻရေꩻဖုံးနဝ်ꩻ နေးတွမ်ႏတတရာꩻတဝ်း အဓမ္မ ထုံႏကျံႏ ကလꩻထင်ႏလွဉ်ဒါႏ ရွဉ်ခံ စီꩻပွာꩻဥစ္စာႏဖုံးနဝ်ꩻ နမ်းတာႏလဲ့ သုင်ꩻဒျာႏ မွိုးဖါခွေးစွိုးခွိုꩻ ချမ်ꩻသာႏရေꩻအတာႏလဲ့ သုင်ꩻဒျာႏ နဝ်ꩻမꩻ နွောင်ꩻရာႏကုသိုလ်ႏလဲ့ မာꩻဒျာႏ ပုဂ္ဂိုလ်ႏသွူနဝ်ꩻလဲ့ ဟဝ်တမျိုꩻ။ ပုဂ္ဂိုလ်ႏခမုဲင်ဖြာꩻလဲ့နဝ်ꩻ သွံဖြာꩻ။ သွံဖြာꩻအကိုနဝ်ꩻ အမုဲင် 3 နဝ်ꩻ ဟံးပေါင်းခဲန်မွေးတဝ်းလဲ့နဝ်ꩻ နဝ်ꩻနဝ်ꩻ ထိုမ်ႏတွင်း အဓမ္မ။ အမုဲင် 4 ပုဂ္ဂိုလ်ႏနဝ်ꩻ နေးတွမ်ႏ ဓမ္မ အဓမ္မ တရာꩻတဲ့နဝ်ꩻ တရာꩻတဝ်းလဲ့နဝ်ꩻ လရာꩻစီꩻပွာꩻနဝ်ꩻ ထိုမ်ႏကျံꩻ နေးတွမ်ႏ တရာꩻ တရာꩻတဝ်း ကလꩻထင်ႏဒျာႏ စီꩻပွာꩻ ဥစ္စာဖုံႏယို နမ်းအကျိုꩻတာႏလဲ့ သွုံꩻတဝ်း၊ မွိုးဖါဖွေး စွိုးခွိုꩻ ဆွေမျိုꩻ ချမ်ꩻသာႏ အီအတာႏလဲ့ သွုံꩻတဝ်း။ ဘဝသံသရာအတွက် နွောင်ꩻရာႏ ဒါနလဲ့ လူႏတန်လွေꩻတဝ်း ပုဂ္ဂိုလ်ႏနဝ်ꩻလဲ့ အဝ်ႏယင်းတဖြာꩻ။ နဝ်ꩻမꩻ ယင်းတဖြာꩻနဝ်ꩻ ဘဝယိုအတာႏ စီꩻပွာꩻ ဥစ္စာဖုံႏနဝ်ꩻ ဓမ္မ အဓမ္မ ကရိုꩻဒါႏ တွမ်ႏ တရာꩻတဖော်လဲ့နဝ်ꩻ တတရာꩻတဝ်းတဖော်လဲ့နဝ်ꩻ ထိုမ်ႏကျံꩻ မာꩻထင်ႏစီꩻပွာꩻ။ ထွိုင်ႏလလွဉ် ရွဉ်ခံ ဥစ္စာဖုံႏနဝ်ꩻ နမ်းတာႏ အကျိုꩻချမ်ꩻသာႏ နဝ်ꩻမꩻ မွိုးဖါဖွေး စွိုးခွိုꩻ ဆွေမျိုꩻ အကျိုꩻချမ်ꩻသာႏနဝ်ꩻ သွုံꩻဒျာႏ။ ကွယ်ႏတွော့ꩻ နွောင်ꩻရာႏ ကုသိုလ်ႏနဝ်ꩻ မာꩻတဝ်း ပုဂ္ဂိုလ်ႏသွူနဝ်ꩻလဲ့ အဝ်ႏ။ နဝ်ꩻမꩻ တဖြာꩻယင်းနဝ်ꩻ ဘဝယိုအတာႏ ကထိုမ်ႏကျံꩻဒါႏ စီꩻပွာꩻ ဥစ္စာဖုံႏနဝ်ꩻ ဓမ္မ နေးတွမ်ႏ တရာꩻတဖော် အဓမ္မ တတရာꩻတဝ်းတဖော် တွမ်ႏ တရာꩻလဲ့ လꩻထင်ႏစီꩻပွာꩻလဲ့နဝ်ꩻ တွမ်ႏ တတရာꩻတဝ်း ကလꩻထင်ႏဒျာႏ စီꩻပွာꩻလဲ့နဝ်ꩻ မာꩻလွေꩻတဲင်တွော့ꩻ ကလꩻထင်ႏဒျာႏ ရွဉ်ခံ ဥစ္စာဖုံႏနဝ်ꩻ နမ်းဖေႏနေးကစီꩻပွာꩻ နမ်းဖေႏနေးကချမ်ꩻသာႏ ဘဝယိုအတာႏလဲ့ သွုံꩻလွေꩻ မွိုးဖါဖွေး စွိုးခွိုꩻ ဆွေမျိုꩻသီးအတွက်တာႏ ချမ်ꩻသာႏ အီအတွက်နဝ်ꩻလဲ့ သွုံꩻလွေꩻ။ နဝ်ꩻမꩻ ဘဝသံသရာအတွက် နွောင်ꩻရာႏ ဒါနကုသိုလ်ႏသွူနဝ်ꩻလဲ့ လူႏလွေꩻ ပုဂ္ဂိုလ်ႏသွူနဝ်ꩻလဲ့ အဝ်ႏ။ နဝ်ꩻနဝ်ꩻ ပုဂ္ဂိုလ်ႏထွာသွူ ခမုဲင်ဖြာꩻနဝ်ꩻ သူဖြာꩻ။ ခမုဲင်ဖြာꩻနဝ်ꩻ အရီးသွံဖြာꩻနဝ်ꩻ တွမ်ႏ အဓမ္မ ထိုမ်ႏစီꩻပွာꩻ။ အဆုဲင်ꩻသွံဖြာꩻယိုနဝ်ꩻ ဓမ္မလဲ့နဝ်ꩻ တဓမ္မတဝ်းလဲ့နဝ်ꩻ တရာꩻလဲ့နဝ်ꩻ တရာꩻတဝ်းလဲ့နဝ်ꩻ ထိုမ်ႏစီꩻပွာꩻ မာꩻစီꩻပွာꩻ ပုဂ္ဂိုလ်ႏဝင်ꩻသူ။ ခမုဲင်ဖြာꩻလဲ့နဝ်ꩻ နဝ်ꩻမꩻ ပုဂ္ဂိုလ်ႏယမျိုꩻမျိုꩻနဝ်ꩻ နေးတွမ်ႏ ဓမ္မ သမ္မာအာဇီဝ ကျကျ နေးဒျာႏတွမ်ႏတရာꩻ ထိခွိုက်တဝ်း နီနမ်းကျင်ꩻ တရာꩻငတ်ꩻပါꩻ သီလခံႏကုဲင်တဝ်း ထိုမ်ႏကျံꩻစီꩻပွာꩻ ကလꩻလွဉ်ဒါႏ စီꩻပွာꩻ ဥစ္စာဖုံႏနဝ်ꩻ ဘဝယို နမ်းတာႏ အကျိုꩻကထွာအီႏလဲ့ တသွုံꩻတဝ်း၊ မွိုးဖါဖွေး စွိုးခွိုꩻ ဆွေမျိုꩻသီး ချမ်ꩻသာႏ အီအတာႏလဲ့ တသွုံꩻတဝ်း။ ဘဝသံသရာအတွက် နွောင်ꩻရာႏလဲ့ တလူႏတန်တဝ်း ပုဂ္ဂိုလ်ႏသွူနဝ်ꩻလဲ့ အဝ်ႏတမျိုꩻ။ နဝ်ꩻမꩻ ပုဂ္ဂိုလ်ႏတဖြာꩻယင်းနဝ်ꩻ ကထိုမ်ႏကျံꩻဒါႏ စီꩻပွာꩻ ဥစ္စာနဝ်ꩻ နေးဒျာႏတွမ်ႏ ဓမ္မ နေးဒျာႏတွမ်ႏ သမ္မာအာဇီဝ ကျကျတဲင် နမ်းကျင်ꩻတရာꩻလဲ့ ထိခွိုက်တဝ်း ကလꩻထင်ႏလွဉ်ဒါႏ စီꩻပွာꩻ ဥစ္စာဖုံႏနဝ်ꩻ နမ်းအတာႏ အကျိုꩻဖေႏနေးကထွာလဲ့ သွုံꩻ၊ မွိုးဖါဖွေး စွိုးခွိုꩻ ဆွေမျိုꩻသီးအတွက် ချမ်ꩻသာႏရေꩻအတာႏလဲ့ သွုံꩻ။ ကွယ်ႏတွော့ꩻ ဘဝသံသရာအတာႏ နွောင်ꩻရာႏ ဒါနကုသိုလ်ႏ စသွဉ်းသွူနဝ်ꩻ မာꩻတဝ်း ပုဂ္ဂိုလ်ႏလဲ့ အဝ်ႏ။ ပုဂ္ဂိုလ်ႏခမုဲင်ဖြာꩻလဲ့နဝ်ꩻ သွတ်ꩻဖြာꩻ။ နဝ်ꩻမꩻ ယင်းတဖြာꩻနဝ်ꩻ ကထိုမ်ႏကျံꩻဒျာႏ စီꩻပွာꩻ ဥစ္စာဖုံႏယို နေးဒျာႏတွမ်ႏ ဓမ္မ နေးဒျာႏတွမ်ႏ သမ္မာအာဇီဝ ထိခွိုက်တဝ်း နမ်းကျင်ꩻတရာꩻငတ်ꩻပါꩻ သီလ ကလꩻလွဉ်ဒါႏ ရွဉ်ခံ စီꩻပွာꩻ ဥစ္စာဖုံႏနဝ်ꩻတဲ့ နမ်းအတာႏ ချမ်ꩻသာႏ အီအကျိုꩻလဲ့ မာꩻအီႏ၊ မွိုးဖါဖွေး စွိုးခွိုꩻ ဆွေမျိုꩻသီး ချမ်ꩻသာႏ အီအတာႏလဲ့ မာꩻအီႏ။ နဝ်ꩻမꩻ ဘဝသံသရာအတွက် ဒါနကုသိုလ်ႏ နွောင်ꩻရာႏနဝ်ꩻလဲ့ မာꩻဒျာႏ ပုဂ္ဂိုလ်ႏသွူနဝ်ꩻလဲ့ အဝ်ႏတဖြာꩻ။ ပုဂ္ဂိုလ်ႏခမုဲင်ဖြာꩻလဲ့နဝ်ꩻ ဝင်ꩻကွတ်ꩻ။ ကွယ်ႏတွော့ꩻ ပုဂ္ဂိုလ်နဝ်ꩻ တဖြာꩻနဝ်ꩻ နေးတွမ်ႏ သမ္မာအာဇီဝ ထာမသဘော၊ ထိုမ်ႏကျံႏလထင်ႏ စီꩻပွာꩻဥစ္စာ။ ကလဒျာႏ စီꩻပွာꩻဥစ္စာနဝ်ꩻ ဘဝယိုအတာႏ နမ်းတာႏအကျိုꩻ မွိုးဖါဖွေးစွိုးခွိုꩻနမ်း ကရိုꩻနဝ်ꩻ နမ်းတဖြာꩻလိုꩻမွေးတဝ်း၊ မိသားစုလဲ့နဝ်ꩻ မွိုးဖါလဲ့နဝ်ꩻ ဖွေးစွိုးခွိုꩻလဲ့နဝ်ꩻ နဝ်ꩻမꩻ နွောင်ꩻရာꩻနွောင်ꩻရာꩻ ဒါနကုသိုလ်လဲ့ မာꩻဒျာႏ။ ကွယ်ႏတွော့ꩻ သမ်းစွဲးလန်ဒျာႏ တခြိုꩻဥစ္စာအလောင်း၊ သဗွိုးဖြားဒျာႏ တခြိုꩻဥစ္စာအလောင်း ပုဂ္ဂိုလ်သွူနဝ်ꩻလဲ့ အဝ်ႏတဖြာꩻ။ ပုဂ္ဂိုလ်ယို ကွတ်ꩻဖြာꩻအကိုနဝ်ꩻ အမုဲင် 6 နဝ်ꩻ ဟံးပေါင်းချဲဉ်လဲဉ်းဗာႏ။ ယွꩻနဝ်ꩻ ပုဂ္ဂိုလ်ခမုဲင်ဖြာꩻသွူနဝ်ꩻ ကွတ်ꩻဖြာꩻ။ မိဉ်ႏဒေါ့ꩻချာအချုပ် မိဉ်ႏရုပ်ချာအအဲဉ် ကရိုꩻနဝ်ꩻ အမုဲင် 1 2 3 နဝ်ꩻ နေးတွမ်ႏ အဓမ္မ နေးတွမ်ႏ တတရာꩻတဝ်း ကလလွဉ်ဒျာႏ စီꩻပွာꩻဥစ္စာဖုံးနဝ်ꩻ နမ်းတာႏလဲ့ တသွုံꩻတဝ်း၊ လမ်းတာႏ ဖွေးစွိုးခွိုꩻ ဆွေမျိုးတာႏလဲ့ တသွုံꩻတဝ်း၊ လူႏတန်လဲ့ တလူႏတန်တဝ်း။ ပုဂ္ဂိုလ်သွူနဝ်ꩻနဝ်ꩻ အညမ်းသွတ်ꩻပုဂ္ဂိုလ်။ အမုဲင် 2 ယိုဟန်ႏဗာႏတွိုႏလွေꩻစွဉ်ႏ အမုဲင် 6 ပုဂ္ဂိုလ်နဝ်ꩻ၊ အမုဲင် 6 နဝ်ꩻ အချဲဉ်ပုဂ္ဂိုလ်လဲ့ ကွယ်ႏတွော့ꩻ ဖရာꩻအံႏဖြားတဝ်းဒွိုန်း။ ဗွေႏမျတ်ဖရာꩻ ကအံႏဖြားဒျာႏ ပုဂ္ဂိုလ်နဝ်ꩻ ပုဂ္ဂိုလ်နေမုဲင် ဘဝယိုအတာႏ ဖေႏနေးကခြေခြာႏ ဖေႏနေးကချမ်ꩻသာႏ နေးတွမ်ႏ ထာꩻကျိုꩻစာꩻသောင်းသာ ဝီရိယ နေးတွမ်ႏ ထာမ သမ္မာအာဇီဝ နမ်းကျံႏတရာꩻ ထီႏခွိုက်တဝ်း ထိုမ်ႏကျံႏ ခွုမ်စံႏလထင်ႏဒါႏ စီꩻပွာꩻဥစ္စာနဝ်ꩻ နမ်းအတာႏ အကျိုꩻစီꩻပွာꩻ ကထွာအီႏဒျာႏအမျိုꩻလဲ့ သွုံꩻအီႏ၊ လမ်းအတာႏ မွိုးဖါဖွေးစွိုးခွိုꩻ ဆွေမျိုးအတာႏ ကချမ်ꩻသာႏအီႏဒါႏ ထာꩻမာꩻမျိုꩻဖုံးလဲ့ မာꩻအီႏ။ နဝ်ꩻမꩻ နွောင်ꩻရာꩻနွောင်ꩻရာꩻ ဒါနကုသိုလ်လဲ့ လူႏတန် နဝ်ꩻလွုမ်ꩻတကာႏတဝ်း စွဲးလန်တဝ်း တခြိုꩻဥစ္စာအလောင်း ပုဂ္ဂိုလ်နဝ်ꩻ တဖြာꩻနဝ်ꩻ ဗွေႏမျတ်ဖရာꩻအံႏဖြား။ ပုဂ္ဂိုလ်ခမုဲင်ဖြာꩻလဲ့နဝ်ꩻ အဖြာꩻ 10၊ အဖြာꩻ 10။ ပုဂ္ဂိုလ်ခမုဲင်ဖြာꩻ၊ ပုဂ္ဂိုလ်အဖြာꩻ 10 အကိုနဝ်ꩻ ဗွေႏမျတ်ဖရာꩻအံႏဖြား အဆုဲင်ꩻသွတ်ꩻတဖြာꩻ ကာမဘောဂီ အုံတွမ်ႏ မိသားစုတဲင်တွော့ꩻ ထိုမ်ႏစီꩻပွာꩻ ကမာꩻဒျာႏ လွိုးနမ်းမွီးသက် လွိုးနမ်းကမ်းကျိုနဝ်ꩻ ပုဂ္ဂိုလ်အမုဲင် 10 နဝ်ꩻ နီဗွေႏဖရာꩻအံႏဖြားလွေꩻ။ နာꩻထူႏတရာꩻအပေါင်ꩻ သူတော်ကောင်းသီးဖုံးလဲ့ ပုဂ္ဂိုလ်အဖြာꩻ 10 အကို ဖေႏနေးကထွာဒျာႏ ဗွေႏမျတ်ဖရာꩻအံႏဖြား ပုဂ္ဂိုလ်သွူနဝ်ꩻ အဝ်ႏလွိုးကျိုꩻစာꩻတနယ်နဝ်ꩻ အဝ်ႏလွိုးကျိုꩻစာꩻ။ ပေါႏသဲင်ထွာလဲဉ်းသွူလိုꩻနဝ်ꩻ ဥဋ္ဌာနေန သောင်သာဗာႏ ကုဲင်ဗာႏ ကျိုꩻစာꩻဗာႏလဲ့ ကျိုꩻစာꩻထွူတဲင်တွော့ꩻ နီကလလွဉ်ဒျာႏ စီꩻပွာꩻဥစ္စာဖုံးနဝ်ꩻ သွုံꩻလွေꩻဒါႏဒါႏဗာႏနုဲင်း ဗွေႏစင်ꩻကအွဉ်ႏနယ်ဒါႏ ပုဂ္ဂိုလ်အဖြာꩻ 10 ယို။ နဝ်ꩻထွူမꩻ ပမာဒေန အွဉ်ႏတဖေင်ꩻမေးလျော့ဗာႏတဝ်း၊ အုံတဖေင်ꩻမေးလျော့ ပေါသဗာႏတဝ်းထာꩻ။ ပမာဒကရိုꩻနဝ်ꩻ အုံတဖေင်ꩻထာꩻ အွဉ်ႏတဖေင်ꩻမွိုင်းဒျာႏ ကုသိုလ်၊ သတွိုႏတဝ်း ကုသိုလ်ရေꩻရာႏနဝ်ꩻ ပမာဒ။ အပမာဒကရိုꩻနဝ်ꩻ အွဉ်ႏတဖေင်ꩻတဝ်း ကုသိုလ်တရာꩻ၊ နီကလလွဉ်ဒျာႏ စီꩻပွာꩻဥစ္စာဖုံးယိုနဝ်ꩻ အွဉ်ႏသေမဟဝ်ဗော့ꩻနဝ်ꩻမွေးတဝ်း၊ သွုံꩻဗော့ꩻနမ်းတာႏလိုꩻမွေးတဝ်း၊ သွုံꩻဗော့ꩻလမ်းတာႏလိုꩻမွေးတဝ်း၊ လူႏတန်ဒါန နဝ်ꩻမꩻ တခြိုꩻဥစ္စာအလောင်းကရိုꩻသွူနဝ်ꩻတဲ့ ပစ္စည်းသင်္ခါရ လူသင်္ခါရ ထာꩻခြိုꩻလဲ့တမဲတဝ်း၊ လိုꩻလဲ့တမဲတဝ်း၊ ထာꩻခြိုꩻလဲ့ပဲဒါႏလိုꩻ၊ လိုꩻလဲ့စွဉ်ဒါႏ တခြိုꩻတဲင်တွော့ꩻ တခြိုꩻအလောင်းနဝ်ꩻ အဝ်ႏလွိုးစွဲးလန်ဗွိုးဖြားတဝ်း။ နဝ်ꩻမꩻ ပမာဒေနထွူနဝ်ꩻ သံယမေန အွဉ်ႏတဖေင်ꩻတဝ်း ကုသိုလ်လွုမ်ꩻတကာႏတဝ်း နမ်းကျင်ꩻတရာꩻကရိုꩻဒါႏ ငတ်ꩻပါꩻသီလ ဖရာꩻခေါ်သေခါဒျာႏ သီလယိုနဝ်ꩻ မဟာကုသိုလ်လဲ့ ကုသိုလ်အတန်စား။ နမ်းကျင်ꩻတရာꩻ ငတ်ꩻပါꩻသီလနဝ်ꩻ ဝါရိတ္တသီလ ယိုနဝ်ꩻမာꩻဗာႏတဝ်း။ မာꩻသီလတဝ်းဝင်ꩻသ ထူႏတကုလတဝ်းဝင်ꩻတဖြိုꩻ ပဲစ်မားတဝ်းဝင်ꩻလမ်းပါꩻ ဒေါ့ꩻလိင်ႏလဲဉ်လတဝ်းဝင်ꩻ သုင်ꩻလတဝ်းဓာတိ သူရာယာထီး ယာဘွာယာမ ငတ်ꩻပါꩻသီလနဝ်ꩻဟဲ့ꩻ ဝါရိတ္တသီလ။ ထွူဗော့ဝါရိတ္တသီလဒွုမ်လတဝ်း စာရိတ္တသီလကရိုꩻဒါႏ မာꩻထွိုက်မာꩻသင်ꩻထာꩻမာꩻမျိုꩻ ယိုနဝ်ꩻ မွိုးဖါသီးဝတ္တရာꩻ ယိုနဝ်ꩻ ပိုလီသီးဝတ္တရာꩻ ယိုနဝ်ꩻ ဆရာဝတ္တရာꩻ ယိုနဝ်ꩻ တကားဝတ္တရာꩻ စစွဉ်ႏဝတ္တရာꩻ မာꩻထွိုက်မာꩻသင်ꩻထာꩻမာꩻမျိုꩻနဝ်ꩻလဲ့ မိဉ်ႏမာꩻနဝ်ꩻမꩻ စာရိတ္တသီလတဲ့စုံ သီလတရာꩻနဝ်ꩻလဲ့ ကံကျင်ꩻဗာႏ နဝ်ꩻလုမ်းနယ်တကားတဝ်းဒွိုန်း ဓမ္မေနဇ မေဓာဓမ္မေကရိုꩻနဝ်ꩻ မွိုင်မွိုင်ကျိုင်ကျိုင် ဓာကရိုꩻနဝ်ꩻ ဖြတ်ထိုးဉာဏ် မိဉ်ႏမာꩻအမျိုꩻမုဲင်မာꩻ လောကုတ္တရာꩻလဲ့နဝ်ꩻ လောကီရေꩻရာꩻလဲ့နဝ်ꩻ ကမာꩻဒျာႏထာꩻမာꩻအမျိုꩻမျိုꩻအကို ဖြတ်ထိုးဉာဏ်ဟဝ်ကအဝ်ႏဒျာႏ ပုဂ္ဂိုလ်နဝ်ꩻ ဟဲ့ꩻမေဓာဝီ ပညာရှိ။ ဖြတ်ထိုးဉာဏ်ကအဝ်ႏဒျာႏ ပုဂ္ဂိုလ် ခွဲးချာဒါႏမွိုင် ယိုနဝ်ꩻ အဟဝ်အကုဲင် အကျိုꩻအကျောင်ꩻ အမဲဉ်အမာꩻ ထာꩻမာꩻအလောင်း ကသေခွဲးချာဒါႏ ပုဂ္ဂိုလ်နဝ်ꩻ ဟဲ့ꩻမေဓာဝီ ပညာရှိပုဂ္ဂိုလ်။ နဝ်ꩻမꩻ ပုဂ္ဂိုလ်အမျိုꩻမျိုꩻ လိုꩻအစစအကို ဖေႏနေးကထွာဒျာႏ ပုဂ္ဂိုလ်အမုဲင် 10 နဝ်ꩻ အဝ်ႏလွိုကျိုꩻစာꩻ နီဗွေႏဘုရာꩻ ကဟော်ꩻဒါႏ ပုဂ္ဂိုလ်သတ္တဝါအမျိုꩻမျိုꩻအကို တိကနိပါတ်နဝ်ꩻ ဗွေႏမျတ်ဘုရာꩻ ဟော်ꩻယင်းနေမုဲင် ဧကစက္ခု အန္ဓစက္ခု ဧကစက္ခု ဒွိစက္ခု။ အန္ဓစက္ခုကရိုꩻနဝ်ꩻ လိုꩻမဲ့ခေ့နီပင် လိုꩻမဲ့ခေ့ကမုဲင်ပင်နဝ်ꩻ လိုꩻမဲ့ခေ့နီပင်ကရိုꩻနဝ်ꩻ ဘဝယိုအတာႏလဲ့ သေတဝ်း သံသရာအတွက်လဲ့ သေတဝ်း နမ်းတာႏအကျိုꩻလဲ့ သေတဝ်း အမျာꩻတာႏအကျိုꩻလဲ့ သေတဝ်း။ ဘဝယိုလဲ့ ထီးတဝ်း ဆုဲင်ꩻသံသရာလဲ့ တထီးပါတဝ်း ပုဂ္ဂိုလ်နဝ်ꩻ ဟဲ့ꩻမဲ့ခေ့နီပင်ပုဂ္ဂိုလ်။ ပုဂ္ဂိုလ်တမျိုꩻယင်းနဝ်ꩻ ဧကစက္ခု မဲ့ထီးထာꩻတဖဲ့ꩻ ထီးဒျာႏကွို့နမ်းတာႏလွုမ်ꩻ ထီးဒျာႏကွို့ဘဝယိုတာႏလွုမ်ꩻ ထီးဗော့ထာꩻတဖဲ့ꩻ ဆုဲင်ꩻချာသံသရာအတွက် အမျာꩻအတာႏ တထီးပါတဝ်း ပုဂ္ဂိုလ်နဝ်ꩻ ဟဲ့ꩻ ဧကစက္ခု လိုꩻထွားထာꩻတဖဲ့ꩻ လိုꩻထီးထာꩻတဖဲ့ꩻ။ ဒွိစက္ခုကရိုꩻနဝ်ꩻ မဲ့ထီးထာꩻနီဖဲ့ꩻ မဲ့ထွားထာꩻနီပင် ဒွိစက္ခုကရိုꩻနဝ်ꩻ နမ်းအတာႏ လမ်းအတာႏ ဒုံဆောင်ရပ်ရွာ စွိုးခွိုꩻဘာသာသာသနာအတွက် ဘဝယိုအတာႏ သံသရာအတွက် ကထီးဒျာႏပုဂ္ဂိုလ်နဝ်ꩻ ဟဲ့ꩻဒွိစက္ခု။ ပုဂ္ဂိုလ်သွံမျိုꩻယင်း ပုဂ္ဂိုလ်ကမုဲင်မျိုꩻယင်းနဝ်ꩻ ပုဂ္ဂိုလ်သွံမျိုꩻအကိုနဝ်ꩻလဲ့ ဖေႏနေးကထွာဒျာႏ ပုဂ္ဂိုလ်ဒွိစက္ခုနဝ်ꩻ အဝ်ႏလွိုကျိုꩻစာꩻ အဝ်ႏလွိုကျိုꩻစာꩻတနယ်နဝ်ꩻ ခွေသီးနီနာꩻနဝ်ꩻ ထွူဗော့ဘဝယိုလိုꩻမွေးတဝ်း ထွူဗော့ဘဝယိုလိုꩻမွေးနီနဝ်ꩻ အတိဣတော အတီတော အတိတ်ဘဝ ပဋိဥပ္ပန္နော ပစ္စုပ္ပန္နော ပစ္စုပ္ပန်ဘဝ န အာဂတော အနာဂတော ဆုဲင်ꩻချာသံသရာဘဝ အတိတ်ဘဝလဲ့အဝ်ႏ ပစ္စုပ္ပန်ဘဝလဲ့အဝ်ႏ သံသရာဘဝလဲ့အဝ်ႏ။ ကွပ်စွဉ်ႏအတိတ်ဘဝအဝ်ႏနဝ်ꩻမꩻ နီဗွေႏဘုရာꩻဟော်ꩻထန်ႏနေချာ 550 သတ်နိပတ်တော် ဘဝယိုနဝ်ꩻ ခွေဘုရာꩻအလောင်း မာꩻလွေꩻထာꩻမာꩻနေယို မာꩻထာꩻတဟဝ်တဝ်းနေယိုတဲင်တွော့ꩻ သဲင်ꩻခံႏချာဗာႏတဟဝ်တဝ်းနုဲင်းယိုနောဝ်ꩻ။ ခွေဘုရာꩻမာꩻအဟဝ် ဒေါ့ꩻအဟဝ် ယူႏအဟဝ်နေယိုတဲင် ခွေဘုရာꩻသဲင်ꩻစမ်းစာချာဗာႏအကျိုꩻနေယိုနောဝ်ꩻ။ 550 သတ်နိပတ်တော်နဝ်ꩻ ဘုရာꩻဟော်ꩻချာတနယ်နဝ်ꩻ ဟော်ꩻချာ။ 550 သတ်ကရိုꩻနဝ်ꩻ အဝ်ႏဒျာႏကွို့ 447 သတ်လွုမ်ꩻ ဟဲ့ꩻဖေႏနေးကယို ရိုꩻဖေႏနေးကတွင်ꩻနယ်လွော့ꩻ ဟဲ့ꩻထန်ႏ 550 သတ်နိပတ်တော်။ ထွူဗော့အတိတ်ဘဝလိုꩻမွေးတဝ်း အတိတ်ဘဝ ပစ္စုပ္ပန်ဘဝ ခွေသီးနီနာꩻ စွုမ်ႏဖြာꩻထွားဗော့ယိုခါ တမွိုးချင်ꩻ တဖါချင်ꩻ ကရိုꩻသွူနဝ်ꩻတဲ့ အဖွိုအထို အဖြိုင်အဘွာ အပျင်အယင်နဝ် ဗွိုန်နီဝင်နဝ် ဗွိုန်တဝ်းနဝ် ကွပ်စွဉ်ဒျာႏ မာသေခါ အကျောင်ခရီခါသူ ဗွိုန်တဝ်း ကွပ်စွဉ်တမုဲင် ဗွိုန်တဝ်းနဝ် မာသေခါ အကျောင်ခရီခါ ဗွိုန်တဝ်း တမွိုးချင်ချင် တဖါချင်ချင်လဲ့ ကွပ်စွဉ်ထွာဗော့ ဘဝယုံအခါသွူနေ တလမ်းချင် တနာရီအကို တစက္ကန့် တမိနစ်အကို ထမာထဒေါ့ ထယူထတွေ ဗွိုန်နီဝင်နဝ် ကွပ်တဗွိုန်တဝ်းဒင်ဒေါ့ အကျိုးထုံးသင်ဖေးသွူနဝ်တဲ့ တမွိုးချင် တဟိုချင် ရိုကီလဲ့ ယၤဖြာဖြာနဝ် ဖြိုင်သန်ရေလဲ့ တဗွိုန်တဝ်း သီပွာရေလဲ့ တဗွိုန်တဝ်း အသက်ထိုအသက်ဒင်လဲ့ တဗွိုန်တဝ်း ယၤဖြာဖြာနဝ် လထီဗာဒွိုန်း မွူးလာ ထန်တချာ ထန်ထိုချာဗာလဲဉ် ယၤဖြာဖြာနဝ် အဝ်ဒဲကကျောင်သားအရွယ် ထန်ထိုချာဗာလဲဉ် ယၤဖြာဖြာနဝ် ဖြိုင်သန်ချမ်သား ဟဲဗာတဝ်းသရာတလဲင်လဲင် ယၤဖြာဖြာနဝ် တဲစွဉ်ပေခါ ဟဲဗာစွဉ်သရာ သုနေင်နေင် တဖြာတွမ်တဖြာ ဗွိုန်နီဝင်နဝ် ဗွိုန်တဝ်း ထိုင်တောလမ်းတောပါကရိုသွူနဝ်တဲ့ ချမ်သားအဖြာလဲ့ ချမ်သား တချမ်သားတဝ်းဖြာလဲ့ ချမ်သားနီနဝ် ကထွာဗာအဖွိုအထိုနီနဝ်နဝ် ကွပ်စွဉ်တမုဲင် ကွပ်စွဉ်အကျောင်လီ ကွပ်စွဉ်အခွီလီ ကွပ်စွဉ်ကုသိုလ်တဗွိုန်ပီတဝ်း မွေးတနယ်နဝ် ကုသိုလ်နဝ် ဖေးခွေခြာ ဒါနနဝ် ဖေးခွေခြာ သီလနဝ် ဖေးဖြိုင်သန် သမထနဝ် ဖေးချမ်သား ဝိပဿနာနဝ် ဖေးဘဝလွတ်ထန်ရေ နီဗွေဖရာခေါ်သေခါဒဲ တရားဖုံးနဝ် မိဉ်ႏချုပ်အအဲနဝ် သီပွာရေတွက်တာ ဖြိုင်သန်ရေတွက်တာ သချမ်သားရေတွက်တာ ဘဝလွတ်ထန်ရေတွက်တာနဝ် ဗွေမြတ်ဖရာခေါ်သေခါလိုဒျာ သီပွာရေတွက်တာနဝ် ဒါန သီပွာရေတွက်တာနဝ် တမုဲင်နဝ် ဖြိုင်သန်ရေတွက်တာနဝ် သီလ ဖြိုင်သန်ရေတွက်တာနဝ် သချမ်သားရေတွက်တာနဝ် သမထ သချမ်သားရေတွက်တာနဝ် ဘဝလွတ်ထန်ရေနဝ် ဝိပဿနာ ဘဝလွတ်ထန်ရေနဝ် ဝိပဿနာ ကွပ်ပွိုးနမခွေသီး နီနာစွုမ်ႏဖြာ နီနဝ် ထွူဗော့ဘဝယိုလိုမွေးတဝ်း နအဂတော အနာဂတော ဆုဲင်ချာ သံသရာဘဝကိုသူ တဘဝထွူတဘဝ ဖေႏနေးကတနွောင်ꩻ ဖေႏနေးကတသွင်ꩻနဝ် အဝ်ႏလွိုကျိုꩻစာꩻတနယ်နဝ် အဝ်ႏလွိုကျိုꩻစာꩻ ခိုခိုမူမူ စွုမ်ႏဖြာဖြာ ဘဝသံသရာအကို ပုဂ္ဂိုလ်အမျိုးမျိုး လိုအစားစားကရိုဒါ စတုက္ကနိပတ်နဝ်နယ် ဗုဒ္ဓဗွေမြတ်ဖရာဟောသေခါယင်းတမျိုး ပုဂ္ဂိုလ်လစ်မျိုး လိုလစ်စား ပုဂ္ဂိုလ်ခမုဲင်မျိုးနဝ် ပုဂ္ဂိုလ်လစ်မျိုး လိုလစ်စားကရိုနဝ် လွဉ်ခါနဝ် လွမ်ပါဒျာ လွေငါဒျာ သူခြိင်ခြိင် လွဉ်ခါနဝ် လွဉ်ခြိင်ဒျာ လွေငါဒျာ တွမ်ဒဲန်လောင် လွဉ်ခါလဲ့ လွဉ်ခြိင်ဒျာ လွေငါဒျာ သူခြိင်ခြိင် လွဉ်ခါလဲ့ လွမ်ပါဒျာ လွေငါဒျာ တွမ်ဒဲန်လောင် ပုဂ္ဂိုလ်အဝ်ႏခမုဲင်မျိုး ဒဲန်လောင် ဒဲန်လောင်ကရိုနဝ် ဒါနဒဲန်လောင် သီလဒဲန်လောင် သမထဒဲန်လောင် ဝိပဿနာဒဲန်လောင် ပုဂ္ဂိုလ်ယမျိုးမျိုးနဝ် ဘဝပန်အွဉ် ဒါန သီလ ဘာဝနာ ဒဲန်လောင်ပါလွဉ်အာတဲင် သဲင်ခြွေခြာ သဲင်ချမ်သာ သဲင်ခြိုင်သန် သချမ်သာ ပုဂ္ဂိုလ်ယမျိုးမျိုးနဝ် ဘဝပန်အွဉ် ဒါနဒဲန်လောင်ပါလွဉ်သီးဒဲင်ဒေါ့ သဲင်ထွာလိုကရိုသွူနဝ်တဲ့ သဲင်မော့မွိုးသင်ရဲ ဖါယပ်ခိုင် မာတနီ အမ်ဗာတနီ အမ်မွူးဟာနန်းပါဗာမွူးရောင်ဖဝါ သွူနဝ် ဘုံလဲ့ အဝ်ႏတနယ်နဝ် ပုဂ္ဂိုလ်ယမျိုးမျိုးနဝ် ဘဝပန်အွဉ် ဒဲန်လောင်ပါလွဉ်အာ လွဉ်ခါနဝ် လွမ်ပါဒျာ လွေငါဒျာ သူခြိင်ခြိင် ပုဂ္ဂိုလ်သွူနဝ်နဝ် မိဉ်ႏထောင်ဗွေမြတ်ဖရာ သာသနာတော်ကိုနဝ် တောဒေယပုဏ္ဏား အနန္တသဌေးသီးပုဏ္ဏား တောဒေယပုဏ္ဏား အနန္တသဌေးသီးပုဏ္ဏား သတ်ဘဝကရီခါ မဟာမဇာ ကောပ်စွဉ်ဒျာ ဒါနဒဲန်လောင်ပါလွဉ်အာဒဲင်ဒေါ့ သဲင်ခြွေခြာ သဲင်ချမ်သာ နဝ်လုမ်တကားတဝ်း သဲင်မော့ခွဲပါတွမ် ဗွေမြတ်ဖရာ သက်တော်ထင်ဆျာနီတွမ် ကာလ ကွယ်ႏတွော့ꩻ ဝွေꩻသီးနဝ်ꩻ အုံထေ့တဝ်း သူတော်ကောင်း ပေါင်ꩻဖော်တဝ်း ပညာရှိ၊ ပေါအုံထေ့တဝ်း သူတော်ကောင်းတဲ့ နာႏဗာႏတဝ်း သူတော်ကောင်းသီးတရာꩻ၊ ပေါပေါင်ꩻဖော်တဝ်း ပညာရှိတဲ့ လꩻဗာႏတဝ်း ပညာရှိသီး အကျံႏအဉာဏ်၊ ပေါတနာႏဗာႏတဝ်းတရာꩻ ပေါတလꩻထင်ႏတဝ်း ပညာရှိသီး အကျံႏအဉာဏ်ဟဝ်နဝ်ꩻ သေချာနီဖဝနဝ်ꩻ သေချာတဝ်း။ ခွေကခြေခြာ ကချမ်ꩻသာႏဗာႏနုဲင်းယိုနဝ်ꩻ ကွပ်စွဉ်ႏထွာပန်အွဉ် ကုသိုလ်ႏဒဲဉ်လောမ် ပါလွဉ်အာမွေး။ ခွေယိုနဝ်ꩻ ထွူဗော့ဖဝယို လိုꩻမွေးတဝ်း ဆုဲင်ꩻဖဝသံသရာႏလဲ့ အဝ်ႏနေဒွုမ်တဲင် ဆုဲင်ꩻဖဝသံသရာႏအကို ဖေႏနေးကခြေခြာ ဖေႏနေးကချမ်ꩻသာႏထဲင်းနဝ်ꩻ ဖဝယိုလဲ့ ခွေမာꩻထဲင်းကုသိုလ်ႏမာꩻ ထာꩻသေသွူနဝ်ꩻ အဲဉ်ထဝ်း။ ကွပ်တအဲဉ်ထဝ်းတဲင်တွော့ꩻ တောဒိယပုဏ္ဏား အာနန္ဒာသဌေးသီးနဝ်ꩻ ရွဉ်အာထာလွိုင်ႏကရိုꩻသွူနဝ်ꩻတဲ့ နန်းလူႏတဝ်းလွုမ်ꩻတကာႏတဝ်း။ ဝင်ꩻအသောင်အရင်ꩻနဝ်ꩻ ထင်ႏတွိုႏကွဉ် မိဉ်ႏလူႏမိဉ်ႏတန်ကရိုꩻသွူနဝ်ꩻတဲ့ ရဲးခါသီခါ လူႏမွိုန်းတဝ်း တန်မွိုန်းတဝ်း။ ကွပ် ရဲးခါသီခါ ဝင်ꩻချမ်ꩻသာႏအကျောင်ꩻနုဲင်းနဝ်ꩻတဲင်တွော့ꩻ စွဲးလမ်းအတခြုံဥစ္စာႏတဲင် အဝ်ႏဖဝနဝ်ꩻ ထွိုင်ႏပြောင်ꩻငါ နုဲင်းတောဒိယပုဏ္ဏားနဝ်ꩻ သဲင်ꩻထွာသွဉ်းထွီ အပိုမောင်ꩻသူဗာႏလမ်းကို မွေးတနယ်နဝ်ꩻ။ နဝ်ꩻတဲင်တွော့ꩻ ပုဂ္ဂိုလ်ႏသီးဥစ္စာနဝ်ꩻ မိဉ်ႏထောင်နဝ်ꩻ ကွပ်စွဉ်ႏဒျာႏ အုံညီဗာႏတဝ်း သူတော်ကောင်း ပေါင်ꩻဖော်ဗာႏတဝ်း ပညာရှိတဲင်တွော့ꩻ လꩻတဝ်း ပညာရှိ သူတော်ကောင်းသီး အကျံႏအဉာဏ်တဲင် လွဉ်ခါနဝ်ꩻ တွမ်ႏဒဲဉ်လောမ်တန်တန် ပါလွဉ်ရိုꩻကီလဲ့ ထွိုင်ႏတလꩻဗာႏတဝ်း သူတော်ကောင်းသီး အကျံႏအဉာဏ်ဟဝ်တဲင်တွော့ꩻ ဝွေꩻသီးနဝ်ꩻ သေလူႏတန်တဝ်း သေကံႏကျင်ꩻပွာꩻများအာထုတ်တဝ်းတဲင် ဖဝသံသရာႏထွိုင်ႏလွေꩻငါနဝ်ꩻ တမုဲင်ꩻမုဲင်ꩻပါလွေꩻတဝ်း။ ကွယ်ႏတွော့ꩻ အကုသိုလ်ႏကာယဒုစရိုက် နမ်းထာꩻမာꩻတဟဝ်တဝ်း၊ ဝစီဒုစရိုက် ဖြောင်းထာꩻဒေါ့ꩻတဟဝ်တဝ်း၊ မနောဒုစရိုက် သꩻထာꩻကျံႏတဟဝ်တဝ်း အကုသိုလ်ႏဒဲဉ်လောမ်တနဝ်ꩻ ပါလွေꩻတနယ်နဝ်ꩻ ပါလွေꩻ။ နဝ်ꩻနဝ်ꩻ ပုဂ္ဂိုလ်ႏအမုဲင်တာ လွဉ်ခါနဝ်ꩻ လောမ်ပါဒျာႏ လွေꩻငါဒျာႏ စူခြိုင်ꩻခြိုင်ꩻ ပုဂ္ဂိုလ်ႏသွူနဝ်ꩻလဲ့ အဝ်ႏ။ လွဉ်ခါနဝ်ꩻ လွဉ်ခြိုင်ꩻဒျာႏ လွေꩻငါဒျာႏ တွမ်ႏဒဲဉ်လောမ် ပုဂ္ဂိုလ်ႏနဝ်ꩻ မိဉ်ႏထောင်ဗွေႏမျတ်ဘုရား သာသနာတော်အကိုနဝ်ꩻ မဟာဒုက္ခိတမဝါ။ မဟာဒုက္ကတကရိုꩻနဝ်ꩻ ဆင်ꩻရယ်ꩻအတန် ကင်ခြောဒဲင် သုတ်ꩻနေဒဲင်တွော့ꩻဟဲ့ မဟာဒုက္ကတ။ မဟာဒုက္ခိတမဝါနဝ်ꩻ ကွပ်စွဉ်ႏထွာပန်အွဉ် သံသရာႏကိုသူ ဒါနဒဲဉ်လောမ် ပါလွဉ်သီးတဲင်တွော့ꩻ သဲင်ꩻထွာလိုꩻ သဲင်ꩻသူမနုဿာရိုꩻသွူနဝ်ꩻတဲ့ ချမ်ꩻသာႏတဝ်းနုဲင်းဝင်ꩻ အုံဗာႏဒျာႏကွိုꩻ လမ်းသုမ်းတဗြုတ် ဗေႏဒုံ အံႏမာꩻတနီꩻ အံႏတနီꩻ အံႏမွူးဟာနန်းပါ ဗာႏမွူးရဝ်ꩻဖဝ။ ကွယ်ႏတွော့ꩻ မဟာဒုက္ခနဝ်ꩻ အုံထေ့ သူတော်ကောင်း ပေါင်ꩻဖော် ပညာရှိ လꩻသွဟဝ် အုံထေ့ ပညာရှိ သူတော်ကောင်းတဲင်တွော့ꩻ လꩻထင်ႏ ပညာရှိသီး အကျံႏအဉာဏ်နေမုဲင်ꩻ ထွိုင်ႏတွိုႏတနီꩻနဝ်ꩻ လွေꩻခွဲးနိဗ္ဗာန်သော ပညာရှိ လောင်ꩻသွမဟာဒုက္ခ မိဉ်ႏတွိုႏမွူးရဝ်ꩻဖူꩻတရူꩻကို နီဝေင်ꩻယိုနဝ်ꩻ ဝင်ꩻအီႏမာꩻပွယ်ꩻ ပွယ်ꩻလောင်းသောင် ပွယ်ꩻမဟာဒုက္ခ ပွယ်ꩻတရေꩻတမ် ခိုခိုမူမူ ဝင်ꩻအီႏလူႏသောင် ဝင်ꩻအီႏပင်လိုꩻကျောင်ꩻသံဃာႏ နာꩻနဝ်ꩻ လခံႏရဟန်ꩻခမုဲင်ပါ နိဗ္ဗာန်သောထွိုင်ႏဒေါ့ꩻနေနဝ်ꩻတဲင်တွော့ꩻ မဟာဒုက္ခနဝ်ꩻ ရိုꩻနေမုဲင်ꩻ လောင်ꩻသွဆရာႏ ခွေဖဝနနာ အဝ်ႏသေဒျာႏအတွိုင်ꩻ ထိုမ်ႏတနီꩻမꩻ အံႏတနီꩻဖဝ အံႏမွူးဟာဗာႏနန်း ပါဗာႏမွူးရဝ်ꩻဖဝ ရဟန်ꩻလိုꩻကျောင်ꩻနဝ်ꩻ မိဉ်ႏလူႏဒျာႏ အအူအီအဗောမ်ဗောမ်နဝ်ꩻမꩻ ဟဝ် ခွေလက်ခံႏနွောင်ꩻတဝ်းနဝ်ꩻ အဝ်ႏသေဒျာႏအတွိုင်ꩻ မဟာဒုက္ခထွိုင်ႏလဝ်းချာနေနဝ်ꩻတဲင်တွော့ꩻ နိဗ္ဗာန်သောနဝ်ꩻ လွေꩻထိုꩻတဝ်းတလဲင်ႏချင်ꩻ နိဗ္ဗာန်သောနဝ်ꩻ ဖေႏသတိနေမုဲင်ꩻ လောင်ꩻသွမဟာဒုက္ခ ရာဇဂြိုဟ်ဝေင်ꩻကို ခိုမူႏစွုမ်ႏဖြာꩻ ဝင်ꩻကချမ်ꩻသာႏ ဝင်ꩻကအုံဗာႏဟဝ် ဝင်ꩻကကွဉ်ကဗာႏဟဝ် ဝင်ꩻကအံႏဗာႏဟဝ်နဝ်ꩻ ကွပ်စွဉ်ႏထွာပန်အွဉ် ဒါနဒဲဉ်လောမ် ပါလွဉ်တဲင်တွော့ꩻ အုံဗာႏချာချမ်ꩻသာႏသာႏ ကွန်ကာႏအံႏအွဗာႏချာချမ်ꩻသာႏသာႏ။ နာꩻနဝ်ꩻ ဘဝယို တွိုႏလဲဉ်းသွူ အရန်းနေယို ဘဝယိုနာꩻ မိဉ်ႏတထူႏလွေꩻထဲင်းတဝ်း ဒါနဒဲဉ်လောမ်နဝ်ꩻ ဆုဲင်ꩻဘဝ ခွေသီးသာဖြောင်ꩻတဝ်း။ နိဗ္ဗာန်သော့ထိုင်ဒေါ့ꩻနဝ်ꩻတဲင်တွော့ꩻ မဟာဒုက္ခနဝ်ꩻ သဘောဗွောင်တလဲင်ႏချင်ႏ ယူႏနေအသးကိုတွမ်ႏ အသူနဝ်ꩻ တဗာႏချာကတောင်ꩻနဝ်ꩻ ဩမွေး ခွေနဝ်ꩻ ကွပ်စွဉ်ႏဖွပန်အွဉ် ဒါနဒဲဉ်လောမ် ပါလွဉ်သီးတဲင် သဲင်ယပ်ꩻခုဲင်ႏသင်ꩻရေꩻဒုက္ခဗာႏ ဆုဲင်ꩻဘဝသံသရာ ခွေဖေႏနေးကထွာထဲင်းမွိုန်းနေယိုနဝ်ꩻ ခွေလက်ခံႏနုဲင်းနုဲင်းက ရဟန္တာပင်အနဝ်ꩻမꩻ ဖေႏရဟန္တာပါသရင်ꩻ ဒေါ့ꩻယိုရိုꩻဒွေါင်ႏဒွေါင်ႏနဝ်ꩻ ပွယ်ꩻမွူးနီꩻထိုင်တွိုႏတဲင်တွော့ꩻ ခလာပွယ်ꩻမွူးနီꩻကတွိုႏနဝ်ꩻ မဟာဒုက္ခသီးတမာဝါႏ မဟာဒုက္ခလက်ခံႏသေခါ ရဟန္တာပါယွန်းနဝ်ꩻ သဲင်ဒေါ့ꩻနယ်အလမ်းသားမာမူႏ ဩမူႏ မိဉ်ႏတွိုႏမွူးရဝ်ꩻဖူꩻတရူꩻကို ဝေင်ꩻကိုနဝ်ꩻ ဝင်ꩻအီႏကပ်သွမ်ꩻ ဝင်ꩻအီႏလောင်သွမ်ꩻ မဟာဒုက္ခ ပွယ်ꩻတရေꩻတမ် စရေꩻတန်မဲသွမ်ꩻ စွဉ်ႏနဝ်ꩻတဲင်တွော့ꩻ ခွေလက်ခံႏခါလဲဉ်း ရဟန္တာပါ ထိုင်ဒေါ့ꩻနယ်အလမ်းသားမာမူႏနဝ်ꩻ အလမ်းသားမာမူႏရိုꩻနေမုဲင် ဝွေꩻခိုမဟာဒုက္ခ ခွေတွမ်ႏနာꩻနဝ်ꩻ ဟဝ်ဗွမ်ဗွမ်တဲ့ တအံႏဗာႏဖိုတဝ်း အံႏမွူးဟန်နန်း ဗာႏဗာႏမွူးရဝ်ꩻ နာꩻလက်ခံႏစွဉ်ႏ ရဟန္တာပါနဝ်ꩻ ထူႏမုဲင်ကိုလောင်ꩻဩ အဝ်ႏထင်ႏအမာဖြားဒေါ့ꩻနေနဝ်ꩻ ဒေါ့ꩻတဝ်းလဲ့ ဒေါ့ꩻနေနဝ်ꩻ ဝါမိဉ်ႏလူႏလဲ့ မာနင်ꩻသဗွာဖြူ မာမိဉ်ႏလူႏလဲ့ ဝါခွန်နိသက် ပါရမီဖြဲးဖင်နဝ်ꩻ ထွာနေနဝ်ꩻတဲင်တွော့ꩻ လက်ခံႏသေခါလဲဉ်း ရဟန္တာပါ သးကိုထိုင်ယူႏနေနဝ်ꩻတဲင် နုဲင်းမွူးရဝ်ꩻနီꩻနဝ်ꩻ လွေꩻထိုမ်ႏစွဉ်ႏထာꩻမာꩻ မဟာဒုက္ခနဝ်ꩻလဲ့ လွေꩻသေဖေႏသဌေးသိုꩻ မဟာဒုက္ခလမ်းသားမာမူႏနဝ်ꩻ လွေꩻထောင်းဖေႏသဌေးဗွူ မာမာဝါဝါ ကမာꩻဒဲဉ်ထာꩻမာꩻတဝ်းနဝ်ꩻ ဗွိုန်တဝ်းပွိုင်းနီပွိုင်းလဲင်ႏပွိုင်းရဝ်ꩻ လောင်းလွိုလဲ့ ပယွုမ်းသွိုသွင်ႏနဝ်ꩻ မာꩻထင်ႏစွဉ်ႏနဝ်ꩻ မဟာဒုက္ခသေသိုꩻနဝ်ꩻ ဟိဝ်ႏဗာႏစွဉ်ႏထာꩻ တချင်ႏဗာႏစွဉ်ႏငဝ်း နဝ်ꩻတဲင်တွော့ꩻ သဌေးနဝ်ꩻ ရိတ်ခေႏလဲ့ သဌေးရီနေမုဲင် မဟာဒုက္ခ သီပွိုင်းနီပွိုင်းရဝ်ꩻ ကမာꩻဖေႏနေးခွေထာꩻမာꩻနဝ်ꩻ သီလွိုဗွိုန်ပီတဝ်းယို တွိုႏဟန်ႏနီꩻနဝ်ꩻ သီမော့ꩻထူႏချာမုꩻ အဝ်ႏငါနယ်။ နဝ်ꩻတဲင်တွော့ꩻ မဟာဒုက္ခသီးတမာဝါႏနဝ်ꩻ လဝ်းသဌေးနေမုဲင် သဌေးဝွေꩻ မိဉ်ႏတွိုႏမွူးရဝ်ꩻဖူꩻတရူꩻကို ဝင်ꩻကအီႏကပ်ဒါႏ ဗွေႏသံဃာႏသွမ်ꩻ နီနဝ်ꩻ လက်ခံႏသေခါ ရဟန္တာပါတဲင်တွော့ꩻ စွုမ်ႏသွိုငါတဲင် ပျော်သွင်ႏဗာႏနုဲင်းယို ထိုင်ဒေါ့ꩻနယ်ဖေႏ အကျိုꩻအကျောင်ꩻနေနဝ်ꩻတဲင်တွော့ꩻ သဌေးနဝ်ꩻ ဖေႏဗဲင်ႏဗာႏစွဉ်ႏ ခဲန်တသာဘေꩻသေင် အိမ်လမ်းမန် အိုမီအိုမတ်ဖုံႏနဝ်ꩻ သဌေးဖေႏဗာႏစွဉ်ႏ။ ဒေါ့ꩻယိုရိုꩻတွင်ꩻတွင်ꩻ ပွယ်ꩻမွူးနီꩻထိုင်တွိုႏနဝ်ꩻ ခွေနဝ်ꩻ လက်ခံႏအပါ 10 ခွေနဝ်ꩻ လက်ခံႏငတ်ꩻပါꩻ ခွေနဝ်ꩻ လက်ခံႏအပါ 20 နိဗ္ဗာန်သော့နဝ်ꩻ အပါအာတဝ်းနဝ်ꩻ မုဲင်သေခါသရင်ꩻ တွိုႏမဟာဒုက္ခနဝ်ꩻ သမ်းလက်ခံႏနေတပါꩻတဲ့ ဝွေꩻအဝ်ႏဖေင်ꩻမတ်တိုသရင်ꩻ ထိုင်တွိုႏပွယ်ꩻနီꩻနဝ်ꩻ ရဟန်ꩻသံဃာႏနဝ်ꩻ အတကာႏပငါပရာꩻ ပင်တဲင်လို့လဲဉ်း မဟာဒုက္ခနဝ်ꩻ လွဉ်ထေနိဗ္ဗာန်သော့ နိဗ္ဗာန်သော့ နဝ်ꩻတနီꩻ ခွေကလက်ခံႏသေခါဒျာႏ ရဟန္တာပါနဝ်ꩻ အဝ်ႏမကို။ နိဗ္ဗာန်သော့ရိုꩻနေမုဲင် ယိုခါ ရဟန်ꩻဖုံႏနဝ်ꩻ အတကာႏဖုံႏ ပေါလို့လဲဉ်း ပငါပရာꩻ ကျောင်ꩻကိုနဝ်ꩻ အဝ်ႏကုဲင်ဖရာꩻတသူႏလွုမ်ꩻ နာꩻထင်ႏပင်တွော့ꩻဖရာꩻ မဟာဒုက္ခထိုင်ထင်ႏကျောင်ꩻနဝ်ꩻ လဲင်ႏနဝ်ꩻ နီဗွေႏဖရာꩻလဲ့ အဝ်ႏထီႏအဝ်ႏသေတဲင်တွော့ꩻ နီဗွေႏဖရာꩻကျောင်ꩻသငါနဝ်ꩻ စဲ့ပိုႏဖုံႏ အမတ်ဖုံႏ ခွန်လိုꩻဖုံႏနဝ်ꩻ အဝ်ႏအုံပွိုးထူႏသွုမ်ꩻလဲဉ်း ဖရာꩻတပိတ်ꩻ။ မဟာဒုက္ခထိုင်ထင်ႏနဝ်ꩻ တွမ်ႏသူပေါက်ယယနဝ်ꩻ ထင်ႏတဲင်တွော့ꩻ အမတ်စဲ့ပိုႏဖုံႏနဝ်ꩻ ရီနေမုဲင် နာꩻထင်ႏမာꩻမုဲင်ဖရာꩻထျꩻနဝ်ꩻ ဖရာꩻလဲ့တသုင်ꩻဒွိုန်းသွမ်ꩻနဝ်ꩻ ထင်ႏကွီအံႏလဲဉ်း ဖရာꩻသွမ်ꩻကင် ရိုꩻစွဉ်ႏနဝ်ꩻ မဟာဒုက္ခရိုꩻ ခွေထင်ႏကွီအံႏဖရာꩻသွမ်ꩻကင်မွေးတဝ်း ခွေမိဉ်ႏခွဲးဖရာꩻကိစ္စအဝ်ႏ။ နဝ်ꩻတဲင်တွော့ꩻ မဟာဒုက္ခတဲ့ကတွိုႏဖရာꩻငါတဲင်တွော့ꩻ ရိုꩻရိုꩻသေသေ ဝုဲင်နီဗွေႏဖရာꩻ နီဗွေႏဖရာꩻဖေႏလင်ꩻလွုမ်ꩻတပိတ်ꩻ။ မဟာဒုက္ခထိုင်လꩻဖရာꩻတပိတ်ꩻတဲင်တွော့ꩻ ပယွုမ်းစွုမ်ႏသွို လင်ꩻဒေါင်ကတူႏနဝ်ꩻ ခွန်ဖုံႏ အမတ်ဖုံႏ စဲ့ပိုႏဖုံႏနဝ်ꩻ ကွီသွုမ်ꩻဖရာꩻတပိတ်ꩻ။ ဖေႏမဟာဒုက္ခ ဖေႏခွေဖရာꩻတပိတ်ꩻယို ဖေႏနွောင်ꩻတဝ်း။ ခွေဖေႏနာꩻရွဉ်နယ် ယဝ်ꩻ နာꩻနဝ်ꩻ သင်ꩻရေꩻယပ်ꩻခုဲင်ႏ နာꩻကမ်းနွောင်ꩻ နီဘုရာꩻကောမောင်ꩻ အမတ်စဲ့ꩻကိုဖုံႏနဝ်ꩻ ယူႏနုဲင်းနဝ်ꩻတဲင်တွော့ꩻ ဘုရာꩻလဲ့ ကျွာꩻ တဲင်လွဉ်စွဉ်ႏ မဟာဒုက္ခလမ်း။ ကွပ်စွဉ်ႏ မဟာဒုက္ခိတမာဝါ စေတနာသထားတရာꩻ ဗွာဖျူႏငါတဲင် သီကြာမင်ꩻနဝ်ꩻ အုံဒါႏတဒွိုန်း အွဉ်ႏသွꩻလင်ꩻစွဉ်ႏအလိုꩻ သီကြာမင်ꩻနမ်းလဲ့ လင်ꩻစွဉ်ႏနွောင်ꩻတွော့ꩻ လင်ꩻဒွိုးဖေႏကိုစွဉ်ႏ ဒဲဉ်ဗွာတွမ်ႏပန်ꩻ။ ဒေါ့ꩻယိုရိုꩻဒွောင်ꩻဒွောင်ꩻနဝ်ꩻ ဗွေႏမျတ်ဘုရာꩻ ချီးမြှောက်ဖေႏ မဟာဒုက္ခိတမာဝါ ပွယ်ꩻမဟာဒုက္ခသွမ်ꩻနဝ်ꩻတဲင်တွော့ꩻ နာꩻတရာꩻထွိုင်ႏထွူနဝ်ꩻ မဟာဒုက္ခပသာတဲင်ချာ ဗွေႏမျတ်ဘုရာꩻကျောင်ꩻ မဟာဒုက္ခလꩻတွိုးတဲင်ချာ ဒွိုန်းလမ်းနဝ်ꩻ ခမ်းရွဉ်ခမ်းခံႏ လော့ꩻလင်ꩻဖေႏလဲဉ်း တလဲင်ႏချင်ႏနဝ်ꩻ ထွာစွဉ်ႏနယ်တထေꩻ မွေးတနယ်နဝ်ꩻ ပုဂ္ဂိုလ်နဝ်ꩻနဝ်ꩻ လွဉ်ခါနဝ်ꩻ လွဉ်ခြေင်ဒျာႏ လွေꩻငါဒျာႏတွမ်ႏဒဲဉ်လောင်ꩻ အကျောင်ꩻပြုတွမ်ႏ ဒါနနဝ်ꩻ ဖေႏတဲင်တွော့ꩻ မဟာဒုက္ခနဝ်ꩻ အဝ်ႏဘဝနဝ်ꩻ မာꩻကုသိုလ်ႏကံႏ သီလ ပွာꩻများ သမထ ဝိပဿနာတဲင်တွော့ꩻ အဝ်ႏဘဝနဝ်ꩻ ထွိုင်ႏပြောင်ꩻငါ ထင်ႏထွာ လူꩻတနံ စံစာလူꩻစေးစေး ညစွဉ်ႏဒျာႏ ဗွေႏမျတ်ဘုရာꩻ နီသူအခါꩻ တဲ့ဗွေႏမျတ်ဘုရာꩻ ကဿပစိုး ဗာႏစွဉ်ႏ ဗွေႏမျတ်ဘုရာꩻ ဂေါတမစိုး ဗွေႏမျတ်ဘုရာꩻ သာသနာ ဗွေႏမျတ်ဘုရာꩻ ဂေါတမ ထွိုင်ႏပွင်ꩻတဲင်တွော့ꩻ မဟာဒုက္ခယွနဝ်ꩻ အဝ်ႏလူꩻတနံ ခမ်းစုတေ လင်ꩻအုံသန်ထေꩻ ဗွေႏသရိပုတ္တရာ တက္ကမလမ်းကို အမိဉ်ꩻနဝ်ꩻ ဟဲ့ꩻဖန်စွဉ်ႏဒျာႏ ပဏ္ဍိတာ။ သက်ထွိုင်ႏလ 7 နေင်ႏ ကွပ်စွဉ်ႏဒျာႏ ဘဝအခြီနဝ်ꩻတဲင်တွော့ꩻ သက်လꩻထွိုင်ႏလ 7 နေင်ႏနဝ်ꩻ ထင်ႏဗုဲင်တဲင်ပေ နေးတွမ်ႏ တသပိဉ္စကမ္မဋ္ဌာန်တဲင်တွော့ꩻ အမိဉ်ꩻနဝ်ꩻ ဘွဲ့ဖန်လင်ꩻစွဉ်ႏ ပဏ္ဍိတသမဏေꩻ ပဏ္ဍိတတဲင်ပေ ထွိုင်ႏထွာတဲင်ပေ သမဏေꩻဘဝနဝ်ꩻ ကံႏကျင်ꩻပွာꩻများ အာထုတ်ယင်းတရာꩻ တညတဝ်းအခိန်ႏခါ ထွာစွဉ်ႏဒျာႏ ရဟန္တာ။ နဝ်ꩻနဝ်ꩻ ကွပ်စွဉ်ႏအကျောင်ꩻတမုဲင် ကွပ်စွဉ်ႏ အုံညီဗာႏ သူတော်ကောင်း ပေါင်ꩻဖော်ဗာႏ ပညာရှိ မွေးတနယ်နဝ်ꩻ ပုဂ္ဂိုလ်နဝ်ꩻတဖြာꩻနဝ်ꩻ လွဉ်ခါနဝ်ꩻ လွဉ်ခြေင်ဒျာႏ လွေꩻငါဒျာႏ တွမ်ႏဒဲဉ်လောင်ꩻ။ ပုဂ္ဂိုလ်အမုဲင် 3 နဝ်ꩻ လွဉ်ခါလဲ့ လွဉ်ခြေင်ဒျာႏ လွေꩻငါဒျာႏ သူခြေင်ခြေင်။ ပုဂ္ဂိုလ်သနာလဲ့ အဝ်ႏတနယ်နဝ်ꩻ လောကကို နီကထီးနေးတွမ်ႏမဲ့ နီကဟွိုန်နေးတွမ်ႏနာꩻ ပုဂ္ဂိုလ်ယဖြာꩻဖြာꩻနဝ်ꩻ ဖွားပန်အွဉ် ကွပ်စွဉ်ႏဒါန ဒဲဉ်လောင်ꩻပါလွဉ်သီးတဲင်တွော့ꩻ တဲင်ခြွေခြားတဝ်း ချမ်ꩻသာႏတဝ်း ရွဉ်အာထလွိုင်ႏတဝ်းနုဲင်းဝင်ꩻ ကွယ်ႏတွော့ꩻ သမ်းတအုံထေးတဝ်း သူတော်ကောင်း သမ်းတပေါင်ꩻဖော်တဝ်း ပညာရှိတဲင်တွော့ꩻ မာꩻစီꩻပွာꩻရေꩻ ကရိုꩻသနဝ်ꩻတဲ့ ပါဏာတိပါတာ ဝင်ꩻအသက်လဲ့ ယဲယဲသက်သက် အဒိန္နာဒါနာလဲ့ ဝင်ꩻမဲ့ဗာႏ မဲ့ဗာႏအတွိုင်ꩻ ပုဂ္ဂိုလ်သနာလဲ့ အဝ်ႏတနယ်နဝ်ꩻ လောကနဝ်ꩻ အဝ်ႏသုမ်းတန် နဝ်ꩻနဝ်ꩻ ပုဂ္ဂိုလ်သနဝ်ꩻနဝ်ꩻ လွဉ်ခါလဲ့ လွဉ်ခြေင်ဒျာႏ လွေꩻငါဒျာႏ သူခြေင်ခြေင်။ သူခြေင်ခြေင်ကရိုꩻနဝ်ꩻ ဒါနပါလွေꩻတဝ်း သီလပါလွေꩻတဝ်း ဘာဝနာပါလွေꩻတဝ်း ကွယ်ႏတွော့ꩻ အကုသိုလ်ဒဲဉ်လောမ်ꩻကရိုꩻဒါႏ ကာယဒုစရိုက် ဝစီဒုစရိုက် မနောဒုစရိုက် ဖုံႏနဝ်ꩻ ပါလွေꩻတနယ်နဝ်ꩻ။ ပုဂ္ဂိုလ်သနာနဝ်ꩻ ရိုꩻဗာႏသွူမုဲင် လွဉ်ခါလဲ့ လွဉ်ခြေင်ဒျာႏ လွေꩻငါဒျာႏ သူခြေင်ခြေင်။ ပုဂ္ဂိုလ်အမုဲင် 4 ကရိုꩻနဝ်ꩻ လွဉ်ခါလဲ့ လောမ်ꩻပါဒျာႏ လွေꩻငါဒျာႏ တွမ်ႏဒဲဉ်လောမ်ꩻ။ ပုဂ္ဂိုလ်အမုဲင် 4 ယိုနဝ်ꩻ မိဉ်ႏထွားဗွေႏမျတ်ဘုရာꩻ သာသနာတမဲင် သာဝတ္ထိခမ်း ဇေတဝန်ကျောင်ꩻတကာႏ အနာထပိဏ္ဍသူဌေးသီးဖုံႏ ပုဗ္ဗာရုံကျောင်ꩻတကာႏမ နင်ꩻဝိသခာသီးဖုံႏ ပုဂ္ဂိုလ်သယိုနဝ်ꩻ ဖွားပန်အွဉ် ဒါနကုသိုလ်ဒဲဉ်လောမ်ꩻပါလွဉ်အာတဲင် သဲင်ꩻခြွေခြား သဲင်ꩻချမ်ꩻသာႏ နဝ်ꩻလွုမ်ꩻတကာႏတဝ်း သဲင်ꩻမော့ꩻခွဲး ဗွေႏမျတ်ဘုရာꩻ သက်တောႏထင်ႏသျာꩻတဲင် နာꩻထူႏဗာႏ နီဗွေႏဘုရာꩻတရာꩻတဲင်တွော့ꩻ အနာထပိဏ္ဍသူဌေးနဝ်ꩻ သို့ꩻလူႏသနယ် ဇေတဝန်ကျောင်ꩻ ကအီႏသို့ꩻလူႏဒါႏ ဇေတဝန်ကျောင်ꩻနဝ်ꩻ တဦးတည်းသောအလှူရှင် ဖြေꩻဟံးနဝ်ꩻ လို့ 1818 ကုဋေႏနယ် ဘုရာꩻစိုးနဝ်ꩻ မိဉ်ႏထွားနုဲင်းခေတ်ယိုခါနဝ်ꩻ ဖြေꩻဟံး သို့ꩻကျောင်ꩻခင်အတာႏနဝ်ꩻ လို့ သိန်းပေါင်း 1800 သိန်းပေါင်းကမုဲင်နဝ်ꩻ မာꩻယင်းကျောင်ꩻ ဆို့လူယင်းဇေတဝန်ကျောင်ꩻနဝ်ꩻ လိုꩻယင်းပင်ကောင်ꩻ 1800။ ထွိုင်ႏနာꩻအကျိုꩻနဝ်ꩻတဲ့ လိုꩻယင်း 1800။ 1800 သွံလဲင်နဝ်ꩻ လိုꩻစဒျာႏ 5400။ ဇေတဝန်ကျောင်ꩻတကာႏ အနာထပိဏ်းသဌေး နဝ်ꩻမꩻ ပုဗ္ဗာရုံကျောင်ꩻတကာႏမ နင်ꩻဝိသခါသီးနဝ်ꩻတဲ့ ထွာပန်အွဉ်ကောပ်စွဉ် ဒါနဒဲဉ်လောမ်ပါလွဉ်အာဒင်တွော့ꩻ သဲင်ꩻခြွေခြားသဲင်ꩻချမ်ꩻသာႏ မော့ခွဲဖြာꩻသာသနာႏ မော့ခွဲဗွေႏမျတ်ဖြာꩻသက်တော်ထင်ႏသျာ အုံထေသူတော်ကောင်း ပေါင်ဖော်ပညာရှိ နာဗာသူတော်ကောင်းသီးတရာꩻ လပညာရှိသီး အကျံႏအဉာဏ်ဟဝ်ဒင်တွော့ꩻ ဆို့လူထင်ႏစွဉ် ပုဗ္ဗာရုံကျောင်ꩻ သာဝတ္ထိဝေင်ꩻဖဲ့ꩻကွဉ် ကျောင်ꩻတကာႏမ နင်ꩻဝိသခါနဝ်ꩻ ဒဲဉ်လောမ်ပါလွဉ်အာတတွာမုဲင် သင်လနွုတ်ꩻနေင်ႏနဝ်ꩻ ထွာလဲဉ်းသောတာပန်။ သင်လနွုတ်ꩻနေင်ႏနဝ်ꩻ ထွာလဲဉ်းတမုဲင်နဝ်ꩻ သောတာပန်။ ပေါသောတာပန်ပုဂ္ဂိုလ်နဝ်ꩻ ငရဲင်တိရစ္ဆာန် ပြိတ္တာ အသူရကဲ အပါယ်လစ်ဖုံႏ တွိုႏဗာႏတဒု ခွေသေနီနာꩻနဝ်ꩻ အဝ်ႏထွာနေက ပုထုဇဉ် ပုထုဇဉ်နဝ်ꩻ အဝ်ႏထာꩻမာꩻဆလ မဲဉ်မဲဉ်မာꩻမာꩻ ဘဝသံသရာႏ မွေးတနယ်နဝ်ꩻ ပုဂ္ဂိုလ်လစ်မျိုꩻအကို ဗွေႏစင်ꩻကမိဉ်ႏဖေႏသေနဝ်ꩻ ကလွဉ်ခါနဝ်ꩻ မိဉ်ႏလွဉ်နယ်မုဲင်လွဉ် အရေꩻတန်ဒျာႏ အီလွေꩻငါ။ အရေꩻတန်ဒျာႏတမုဲင်နဝ်ꩻ အရေꩻတန်ဒျာႏ အီလွေꩻငါ။ လွဉ်ခါနဝ်ꩻ လွဉ်နယ်သွူတွမ်ႏ ဒဲဉ်လောမ်တန်တန်လဲ့ မိဉ်ႏလွေꩻငါ ပါတဝ်းတမုဲင်မုဲင် ဝီသူဝီခင် မိဉ်ႏထန်ႏလွေꩻနဝ်ꩻ အဆင်ႏပြေႏနေနဝ်ꩻ လွေꩻတဝ်း။ ကွပ်ပွိုးနဝ်ꩻမꩻ ပုဂ္ဂိုလ်လစ်မျိုꩻ လိုꩻလစ်သားအကို ကလွဉ်ခါနဝ်ꩻ မိဉ်ႏလွဉ်နယ်မုဲင်လွဉ် အရေꩻတန်ဒျာႏ ကအီလွေꩻငါ မွေးတနယ်နဝ်ꩻ။ ကွပ်ပွိုးနဝ်ꩻမꩻ ပုထုဇဉ် နီလိုꩻသီးယိုနဝ်ꩻ နီသွဉ်းသီးယိုနဝ်ꩻ အီႏထောင်ငါထဲင်းဗာႏ ဘဝသံသရာႏ ညခမုဲင်ဗွေႏ မိဉ်ႏရီနေနဝ်ꩻနဝ်ꩻ ဗွေႏစင်ꩻလဲ့ ဖြေႏတဒါႏတဝ်း။ နုဲင်းဟံသာ ဟော်ꩻတရာꩻ နာထူႏတရာꩻ ခွေယိုတဖြာꩻ ပါရမီ အာလဲဉ်း ပါရမီဗွေလဲဉ်း တတွာမုဲင်နဝ်ꩻ သေချာနေနဝ်ꩻ သေချာကြွိုးတဝ်း။ တသေချာတဝ်းတဲင်တွော့ꩻ တနေင်ႏတသီးသီး တဘဝတသီးသီး မိဉ်ႏတမာꩻတဝ်းလဲ့ ပါရမီနဝ်ꩻ ဗွေနေဩ။ ပါရမီကရိုꩻနဝ်ꩻ ဥမာပုံႏခွိုင်ꩻတဲင်တွိုင်ꩻနယ်မုဲင် ဗွိုန်ပီနုဲင်း နီတကာႏတကာႏမသီး ကဖြေႏသဲင်ꩻစစဒျာႏ နဖုံႏ စန်ဖုံႏ တသူဖုံႏနဝ်ꩻ ကဖြေႏသဲင်ꩻစစနဝ်ꩻ အထိုနဝ်ꩻ တချော်တဝ်း တပြေတဝ်း။ ထွိုင်ႏညာꩻတဲင်တွော့ꩻ အဗွေႏထွိုင်ႏခွုမ်စွုမ်ႏနီစွုမ်ႏနီ နုဲင်းစန်လဲ့ အဗွေႏရဲး အီႏဗွိုန်စွုမ်ႏနေင်ႏစွုမ်ႏနေင်ႏတဲင်တွော့ꩻ စန်ထိုနထိုနဝ်ꩻ အချော်နေလွုမ်ꩻတကာႏတဝ်း။ အလဲင်ႏပေႏတဒိတ်နေစွဉ် မွေးတနယ်နဝ်ꩻ။ ကွယ်ႏတွော့ꩻ အချော်အနီမုဲင် အခိင်းမုဲင် အပေႏအနီမုဲင် အခိင်းမုဲင် အဗွေႏသေချာနေဩ။ ပါရမီလဲ့ ဗွိုန်ပီနုဲင်းနဝ်ꩻနေနေ နီယိုနဝ်ꩻ ပါရမီဗွေလဲဉ်း တတွာမုဲင် သေချာတဝ်း။ သေတဝ်းတဲ့ မိဉ်ႏတမာꩻတဝ်းနဝ်ꩻ ထွာနေပါရမီဩ။ နီကမာꩻဒျာႏ ပါရမီနုဲင်း ဟံသာဟယိုနဝ်ꩻ တွမ်ႏလိုꩻတမာꩻတဝ်းသား မိဉ်ႏတဲက်ဆဲင်ႏလွဝင်ꩻကရိုꩻစနဝ်ꩻတဲ့ နီနဝ်ꩻ ပါရမီဗွေလဲဉ်း တဟတာႏ ပါရမီဗွေလဲဉ်း တနေင်ႏတာႏ ပါရမီဗွေလဲဉ်း တဘဝတာႏ ကွာႏလဲဉ်းသွူနေနဝ်ꩻ မွေးတနယ်နဝ်ꩻ။ အပွိုးနဝ်ꩻမꩻ ပူဇော်လွဉ် ပုဂ္ဂိုလ်လစ်မျိုꩻ လိုꩻလစ်သားကဗျာနဝ်ꩻ။ လွဉ်ခါနဝ်ꩻ လောမ်ပါဒျာႏ လွေꩻငါဒျာႏ သူခြေင်ခြေင် လွဉ်ခါနဝ်ꩻ လောမ်ပါဒျာႏ လွေꩻငါဒျာႏ သူခြေင်ခြေင် လောမ်လောမ်ကရိုꩻနဝ်ꩻ ဒါနဒဲဉ်လောမ် သီလဒဲဉ်လောမ် ဘာဝနာဒဲဉ်လောမ် လောမ်လောမ်ကရိုꩻနဝ်ꩻ တမုဲင်နဝ်ꩻ ဒါနဒဲဉ်လောမ် သီလဒဲဉ်လောမ် ဘာဝနာဒဲဉ်လောမ်။ လွဉ်ခါနဝ်ꩻ လွဉ်ခြေင်ဒျာႏ လွေꩻငါဒျာႏ တွမ်ႏဒဲဉ်လောမ် လွဉ်ခါလဲ့ လွဉ်ခြေင်ဒျာႏ လွေꩻငါဒျာႏ သူခြေင်ခြေင် လွဉ်ခါလဲ့ လောမ်ပါဒျာႏ လွေꩻငါဒျာႏ တွမ်ႏဒဲဉ်လောမ်။ ပူဇော်ယင်းတမျိုꩻ။ လွဉ်ခါနဝ်ꩻပါ လွေꩻမပါ သုမ်အာလိုꩻဘဝ လွဉ်ခါမပါ လွေꩻချာပါ နဝ်ꩻခါမျတ်နေက လွဉ်ခါလဲ့ခြိုင်ꩻ လွေꩻလဲ့ခြိုင်ꩻ သုမ်တိင်လိုꩻဘဝ လွဉ်ခါလဲ့ပါ လွေꩻငါပါ နဝ်ꩻခါယိုင်ယမ်ကျ။ ပုဂ္ဂိုလ်ခမုဲင်မျိုꩻနဝ်ꩻ လစ်ꩻမျိုꩻ။ ပုဂ္ဂိုလ်အမျိုꩻမျိုꩻ လိုꩻအစစ။ တရာꩻမီးနေမနဝ်ꩻ ပုဂ္ဂိုလ်အမျိုꩻမျိုꩻ လိုꩻအစစ။ ကာမဘောဂီ ပုဂ္ဂိုလ်အဖြာꩻ 10 ဟန်နဝ်ꩻ မိဉ်ႏထူႏချာအအဲဉ် မိဉ်ႏရုပ်ချာ တရာꩻဟန်ဟာနဝ်ꩻ ပုဂ္ဂိုလ်အဖြာꩻ 10 အကို အရီးဝင်ꩻသွံနဝ်ꩻ ထုမ်ႏနမ်းစီꩻပွာꩻ ဥစ္စာႏ ထုမ်ႏဒျာႏတွမ်ႏအဓမ္မ ထီခွိုက်တွမ်ႏနမ်းကျင်ꩻ သီလတရာꩻ မာꩻစီꩻပွာꩻပုဂ္ဂိုလ်စနဝ်ꩻ အဝင်ꩻသွံ။ ယင်းတမျိုꩻနဝ်ꩻ ဒုတိယဝင်ꩻသွံနဝ်ꩻ ထုမ်ႏစီꩻပွာꩻ ထုမ်ႏဓမ္မပါ အဓမ္မပါ တွမ်ႏတရာꩻလဲ့နဝ်ꩻ တတရာꩻတဝ်းလဲ့နဝ်ꩻ ပေါလလွဉ်ရွဉ် ထုမ်ႏလွိုအီနမ်း ကမ်းအီကျိုꩻ ပုဂ္ဂိုလ်စနဝ်ꩻလဲ့ အဝ်ႏတမျိုꩻ။ အဆုဲင်ꩻဝင်ꩻသွံနဝ်ꩻ ထုမ်ႏဒျာႏတွမ်ႏထမ္မ သမ္မာအာဇီဝကျကျ ထီခွိုက်တဝ်းနမ်းကျင်ꩻတရာꩻ ခွင်းတဝ်းပါ ထုမ်ႏစီꩻပွာꩻ လွိုနမ်းကမ်းကျိုꩻ ပုဂ္ဂိုလ်စနဝ်ꩻ အဝင်ꩻသွံ။ ပုဂ္ဂိုလ်နဝ်ꩻ ဝင်ꩻကွတ်ꩻ ဝင်ꩻသွံ ဝင်ꩻသွံ သွံလဲင် ကွတ်ꩻဖြာꩻ။ အရီးသွတ်ꩻ ပုဂ္ဂိုလ်ဝင်ꩻသွံနဝ်ꩻ ထုမ်ႏတွမ်ႏတတရာꩻတဝ်း လလွဉ်ရွဉ်တဲ့ နမ်းတာႏလဲ့ တသုင်ꩻတဝ်း လမ်းတာႏလဲ့ တသုင်ꩻတဝ်း ကွေးစွိုးခွိုꩻ မွိုးဖါတွက်တာႏ ချမ်ꩻသာႏရေꩻလဲ့ တမာꩻအီတဝ်း အွဉ်ဟဝ် သိမ်ꩻဟဝ် ပုဂ္ဂိုလ်စနဝ်ꩻလဲ့ အဝ်ႏ။ ပုဂ္ဂိုလ်စနဝ်ꩻ အဝ်ႏတဝ်းလဲ့နဝ်ꩻ ဖရာꩻစိုးတဲ့အဝ်ႏ။ ဖရာꩻစိုးနဝ်ꩻ သဌေးတဖြာꩻ ခြေခြားချမ်ꩻသာႏမရေႏမရာꩻ ကွယ်ႏတွော့ꩻ ရွဉ်ခံဥစ္စာႏနဝ်ꩻ ဝွေꩻသုင်ꩻတဝ်း နမ်းတာႏလဲ့ သုင်ꩻတဝ်း လမ်းတာႏလဲ့ သုင်ꩻတဝ်း မွိုးဖါဖွေးစွိုးခွိုꩻ ချမ်ꩻသာႏအီအတာႏလဲ့ သုင်ꩻတဝ်း လူႏတန်လဲ့ တလူႏတန်တဝ်း သိမ်ꩻဟဝ် ဗော့ꩻစနဝ်ꩻ ပုဂ္ဂိုလ်စနဝ်ꩻ ဖရာꩻစိုးလဲ့အဝ်ႏ။ ယိုခေတ်ယိုခါလဲ့ အဝ်ႏတဝ်းနယ်နဝ်ꩻ မိဉ်ႏထွားလောကကိုနဝ်ꩻ မိဉ်ႏထွားတွမ်ႏ တရာꩻနား တရာꩻမဲ့နဝ်ꩻ စွုမ်ႏတမွေးတဝ်းနယ်နဝ်ꩻ။ ပနဝ်ꩻမꩻ ဖေႏနေးကထွာဒျာႏ ပုဂ္ဂိုလ်အမုဲင် 10 ယွဉ် ဗွေႏစံႏကရိုꩻ နေးတွမ်ႏ ထမ္မ သမ္မာအာဇီဝကျကျ ထီခွိုက်တဝ်း နမ်းကျင်ꩻတရာꩻ ငတ်ꩻပါꩻ သီလ ထီခွိုက်တဝ်းဝင်ꩻ ထုမ်ႏကျံႏ ကလꩻထင်ႏနယ် ရွဉ်ခံဥစ္စာႏဖုံးနဝ်ꩻ ဘဝယိုအတာႏ နမ်းချမ်ꩻသာႏရေꩻ မွိုးဖါခြွိုင်ႏသန်ꩻချမ်ꩻသာႏရေꩻ ဖွေးစွိုးခွိုꩻ ချမ်ꩻသာႏရေꩻ သုင်ꩻအီႏ နဝ်ꩻမꩻ နွောင်ꩻရာႏနွောင်ꩻရာႏ မာꩻကုသိုလ်လူဒါန နဝ်ꩻမꩻ တခြိုꩻဥစ္စာႏအလောင်းလဲ့ အဝ်ႏလွိုꩻစွဲꩻလင် ဗွိုးခြားတဝ်း။ ပုဂ္ဂိုလ်အမုဲင်နဝ်ꩻ တဖြာꩻမꩻ ဗွေႏမျတ်ဖြာꩻအံႏဖြာꩻ ဖေႏနေးကထွာ ပုဂ္ဂိုလ်အမုဲင် 10 ကာမဘောဂီပုဂ္ဂိုလ်နဝ်ꩻ အဝ်ႏလွိုꩻကျိုꩻစာꩻတဝ်းနယ်နဝ်ꩻ အဝ်ႏလွိုꩻကျိုꩻစာꩻ။ နဝ်ꩻနဝ်ꩻ ပုဂ္ဂိုလ်သီးမျိုꩻ။ ပုဂ္ဂိုလ်သွံမျိုꩻယင်းနဝ်ꩻ အန္ဓစက္ခု ထီးတဝ်းထာꩻတဖဲးဖဲး နမ်းတာႏလမ်းတာႏ ဒုံဆောင်ရပ်ရွာႏစွိုးခွိုꩻ ဘာသာသာသနာအတွက် ထီးတဝ်း ဘဝယို သံသရာအတာႏ ထီးတဝ်းသေတဝ်း ပုဂ္ဂိုလ်စနဝ်ꩻ ထီးတဝ်းထာꩻတဖဲးဖဲး ပုဂ္ဂိုလ်စနဝ်ꩻလဲ့အဝ်ႏ။ ဧကစက္ခုနဝ်ꩻ ထီးဒျာႏကွိုꩻ ဘဝယိုတာႏလွုမ်ꩻ ထီးဒျာႏကွိုꩻ နမ်းတာႏလွုမ်ꩻ ဘဝသံသရာအတွက် နဝ်ꩻမꩻ အမျာꩻ ရပ်ရွာႏစွိုးခွိုꩻ ဘာသာသာသနာအတွက် ထီးပါတဝ်း ပုဂ္ဂိုလ်စနဝ်ꩻလဲ့အဝ်ႏ။ ဒွိစက္ခုကရိုꩻနဝ်ꩻ ဘဝယိုအတာႏလဲ့ ထီး ဆာယသံသရာအတွက်လဲ့ ထီး နဝ်ꩻမꩻ နမ်းချမ်ꩻသာႏရေꩻ ဝင်ꩻချမ်ꩻသာႏရေꩻ ကထီးဒျာႏပုဂ္ဂိုလ်နီမျိုꩻ စနဝ်ꩻနဝ်ꩻဟဲ့ ဒွိစက္ခု။ ပုဂ္ဂိုလ်သွံမျိုꩻအကိုနဝ်ꩻလဲ့ ဖေႏနေးကထွာသော့ ထီးနီဖဲးပုဂ္ဂိုလ်။ နဝ်ꩻမꩻ ပုဂ္ဂိုလ်လစ်ꩻမျိုꩻယင်းနဝ်ꩻ လွန်ခါနဝ်ꩻ လွန်ခါမပါ လွေꩻချာပါ နဝ်ꩻခါ မျတ်နီက လွန်ခါလဲ့ခြိုင် လွေꩻလဲ့ခြိုင် သုမ်တိန်လိုꩻဘဝ လွန်ခါနဝ်ꩻပါ လွေꩻမပါ သုမ်အာလိုꩻဘဝ လွန်ခါလဲ့ခြိုင် လွေꩻလဲ့ခြိုင် သုမ်တိန်လိုꩻဘဝ လွန်ခါမပါ လွေꩻချာပါ နဝ်ꩻခါ မျတ်နီက လွန်ခါလဲ့ပါ လွေꩻလဲ့ပါ နဝ်ꩻခါ ယုံယမ်ကျာ။ ပုဂ္ဂိုလ်လိတ်မီးဝကို ကရိုꩻစနတဲ့ အဝ်ႏလွိုထွာဒျာႏပုဂ္ဂိုလ် ကလွန်ခါနဝ်ꩻ မိဉ်ႏလွန်နေမုဲင်လွန် အရေꩻတန်ဒျာႏ ဆုဲင်ꩻဘဝသံသရာ ဒါန သီလ ဘာဝနာ ဒဲဉ်လောမ်ပါလွေꩻ မွေးတနယ်နဝ်ꩻ။ အဗိုနဝ်ꩻမꩻ သဲင်ထွာလိုꩻ သဲင်စိုꩻမနုဿာနဝ်ꩻ ထွူဘောဘဝယိုလူႏမွေးတဝ်း ဒိဋ္ဌဓမ္မိကထ ဘဝယိုအတာႏအကျိုꩻ သမ္ပရာယိကထ သံသရာအတာႏအကျိုꩻ ပရမတ္ထ ဘဝလွတ်ထန်ရေꩻ သဲင်ထွာလိုꩻ သဲင်စိုꩻမနုဿာနဝ်ꩻ မိဉ်ႏခြွေခြားခြား မိဉ်ႏခြွိုင်ႏသန်သန် မိဉ်ႏချမ်ꩻသာႏသာႏ ဖြားဗာႏ ဆာဗာႏ သီဗာႏတနယ်နဝ်ꩻ။ ဖြားဗာႏ ဆာဗာႏ သီဗာႏ ဘဝသံသရာတဖူꩻကို လောကဓံကရိုꩻနဝ်ꩻ စွုမ်ႏဖြာꩻတမော့ထင်ႏဗာႏတဝ်း ကရိုꩻစနဝ်ꩻတဲ့ ထာꩻဖြားလောကဓံ ထာꩻဆာလောကဓံ ထာꩻသီလောကဓံ စွုမ်ႏဖြာꩻမော့ထင်ႏဗာႏတနယ်နဝ်ꩻ။ မော့ထင်ႏဗာႏ ခလာကမော့ထာꩻဖြား ခလာကမော့ထာꩻဆာ ခလာကမော့ထာꩻသီ နီလိုꩻဘဝ တဘဝထွူတဘဝ ဖေႏနေးကတနွောင်ꩻ ဖေႏနေးကတသွင်ꩻနဝ်ꩻ အဝ်ႏလွိုကျိုꩻစာꩻတနယ်နဝ်ꩻ။ မိဉ်ႏအုံအဝ်ႏဗော့စွိုꩻနဝ်ꩻ သေနီနဝ်ꩻ ဖေႏနေးကသေကရိုꩻနဝ်ꩻ နာႏအာဗာႏတရာꩻ ဟော်ꩻထွာအာဗာႏလိတ် နာႏအာဗာႏမော့နဝ်ꩻမꩻ သေ ထာꩻသေပညာႏနဝ်ꩻ အဝ်ႏမွေးတနယ်နဝ်ꩻ။ နုဲင်းဟံႏသဟာကနာႏဗာႏ ပုဂ္ဂိုလ်အမျိုꩻမျိုꩻ လိုꩻအစစကိုနဝ်ꩻ တွမ်ႏခလာကနာႏတရာꩻ တွမ်ႏယိုခါ ထာꩻသေပညာႏပိုတနယ်နဝ်ꩻ။ ကွပ်ပွိုးနဝ်ꩻမꩻ ရုပ်နာမ်အနိစ္စ ရုပ်နာမ်ဒုက္ခ ရုပ်နာမ်အနတ္တ မိဉ်ႏထွာတွမ်ႏသဘာဝဓမ္မ ဓမ္မသဘာဝကရိုꩻနဝ်ꩻ ခွေလဲ့တအဲဉ်ႏတဝ်း နာလဲ့တအဲဉ်ႏတဝ်း အဝ်ႏဒျာႏရုပ်နာမ်နီပါꩻ အဝ်ႏဒျာႏတမုဲင်နဝ်ꩻ။ ရုပ်နာမ်နီပါꩻယိုနဝ်ꩻ ဝွေꩻသဘာဝ သဘာဝတရာꩻ မာꩻထွာလွဉ်ဒျာႏတဲ့ ဝွေꩻအကျောင်ꩻတွမ်ႏ ဝွေꩻအကျိုꩻ ထွာဒျာႏ ကုဲင်ဒျာႏ ထွာမွိုန်းဟဲင်း ကုဲင်မွိုန်းဟဲင်း ဒေါ့ꩻနဝ်ꩻ လꩻနဝ်ꩻ။ သေထင်ႏပါဗာႏ ရုပ်နာမ်သမီညလက္ခဏာႏသွံပါꩻ ရုပ်နာမ်သမီညလက္ခဏာႏ ခမုဲင်ပါꩻနဝ်ꩻ။ အနိစ္စလက္ခဏာႏ ဒုက္ခလက္ခဏာႏ အနတ္တလက္ခဏာႏ။ နဝ်ꩻမꩻ ရုပ်ဝိသေသလက္ခဏာႏကရိုꩻဒါႏ ရုပ္ပတ္တီတိ ရူပံ ဖောက်ပြန် ပြောင်ꩻလဲꩻဒါႏသဘောနဝ်ꩻ ဟဲ့ꩻရုပ် ဖောက်ပြန်အမျိုꩻမျိုꩻ ပြောင်ꩻလဲꩻအမျိုꩻမျိုꩻ။ သီတေန တေ ရုပ္ပတိ ကွပ်စွဉ်ႏထာꩻခွꩻမာꩻထွာ ကွပ်စွဉ်ႏထာꩻခွꩻလာတဲ့ ရုပ်ဖုံႏနဝ်ꩻ ခွꩻတနယ်နဝ်ꩻ။ အုဏ္ဏေန တေ ရုပ္ပတိ ကွပ်စွဉ်ႏထာꩻလျားအလျားမာꩻထွာတဲင်တွော့ꩻ ရုပ်ဖုံႏနဝ်ꩻ ဖောက်ပြန်တနယ်နဝ်ꩻ။ ဖောက်ပြန်အမျိုꩻမျိုꩻ ပြောင်ꩻလဲꩻအမျိုꩻမျိုꩻ။ ကွပ်ပြောင်ꩻလဲꩻဖောက်ပြန်နဝ်ꩻတဲင်တွော့ꩻ ချမ်ꩻသာႏမွေးနေဩ။ မွေးတဝ်း။ ချမ်ꩻသာႏမွေးတဝ်းတဲင်တွော့ꩻ ဒုက္ခ။ ကွပ်ပွိုးနဝ်ꩻမꩻ ရုပ်နာမ်လက္ခဏာႏ ရုပ်နာမ်သဘာဝတရာꩻဖုံႏယို မိဉ်ႏသေငါပါ မိဉ်ႏသေငါထင်ႏ နာမရူပပရိစ္ဆေဒဉာဏ် ယိုနဝ်ꩻ ရုပ် ယိုနဝ်ꩻ နာမ် ခွဲးချာထင်ႏဒါႏ နာမရူပပရိစ္ဆေဒဉာဏ်။ ရုပ်နာမ်ထွာကုဲင်အကျောင်ꩻ ကွပ်စွဉ်ႏအထွာအဝ်ႏတဲင် အကုဲင်အဝ်ႏ ရုပ်နာမ်ထွာ ရုပ်နာမ်ကုဲင်အကျောင်ꩻ ကသေဒါႏ ပစ္စယပရိက္ခဉာဏ်။ ဉာဏ်ခမ်းစွနဝ်ꩻဖုံႏလဲ့ မိဉ်ႏအဝ်ႏပါနဝ်ꩻမꩻ နီနဝ်ꩻ တဘဝထွူတဘဝ ပါရမီလဲ့ဗွေလွဉ် ဗော့လွဉ်နိဗ္ဗာန် မွေးတနယ်နဝ်ꩻ။ ဗော့တဆုတောင်ꩻတဝ်း နိဗ္ဗာန်ကရိုꩻစွနဝ်ꩻတဲ့ မာꩻကုသိုလ်အမျိုꩻမုဲင်တရိုꩻတဝ်း မိဉ်ႏမာꩻလွေꩻဗော့ဒျာႏ လိုꩻချမ်ꩻသာႏ တနံဗြဟ္မာချမ်ꩻသာႏ ဗော့ဆုတောင်ꩻဗော့စွနဝ်ꩻလွုမ်ꩻတဲ့ လိုꩻချမ်ꩻသာႏလဲ့ ဖြားဗာႏ ဆာဗာႏ သီဗာႏ တနံဗြဟ္မာချမ်ꩻသာႏလဲ့ ဆာဗာႏတဝ်းကရိုꩻစွနဝ်ꩻတဲ့ သီဗာႏတနယ်နဝ်ꩻ။ သီဗာႏ။ ဗွိုန်နဝ်ꩻမꩻ ဖေႏနေးကလွစ်ထန်ႏ ကုတ်ဖြားသာသီ ပုရိသေကရိုꩻနဝ်ꩻ မာꩻစွမ်းကုသိုလ် အမျိုꩻမုဲင်တရိုꩻတဝ်း ဆုတောင်ꩻဗော့ မဂ်ဖိုလ်၊ ဖေႏနေးကလꩻမဂ်ဖိုလ် ဖေႏနေးကတွိုႏနိဗ္ဗာန်၊ ခလာကလꩻမဂ်ဖိုလ် ခလာကတွိုႏနိဗ္ဗာန် မီးအဝ်ႏကျင်ႏလဲနေက ကရိုꩻစွဉ်ႏနဝ်ꩻတဲ့ ငရဲင်ꩻ တိရစ္ဆာန် ပြိတ္တာ အသုရကဲ အပါယ်ႏလစ်ꩻပါꩻတခါ ဖေႏနေးကပေႏ ဗွေႏစံႏဆုတောင်ꩻ ဖေႏနေးနဝ်ꩻတဲင် ထူႏသိမ်ꩻချာတရာꩻနဝ်ꩻ။ ဘဝတု သဗ္ဗမင်္ဂလံ ရက္ခန္တု သဗ္ဗဒေဝတာ၊ သဗ္ဗဗုဒ္ဓါနုဘ္භဝေန သဒါသုခီ ဟောန္တုတေ။ သဗ္ဗဓမ္မာနုဘ္භဝေန သဒါသုခီ ဟောန္တုတေ။ သဗ္ဗသံဃာနုဘ္භဝေန သဒါသုခီ ဟောန္တုတေ။ ခွိုꩻယံသာႏကီး ခွန်သီႏဓာတ် အရဟံသမ္မာဖေဒါ လိုꩻလူႏဆရာႏသမ္ဗုဒ္ဓ ညောင်မွူးဆလပလင်လောင်း အောင်လိုꩻစံကြောင်းရန်ငတ်ꩻပါꩻ နီဗွေႏဘုရားသာရေငါ တရာꩻယိုနာꩻ မူတောင်ခို ဗွိုန်နုဲင်းဗွိုန်ထိုဘုရားဗွေႏ အောင်တဲ့သီးစွုမ်ႏမျိုꩻမျိုꩻ နာꩻတရာꩻကျိုꩻမင်္ဂလာ သုခချမ်းသာယံကထွာ ရေꩻတွိုင်ꩻငါငါယံကလာ ရောင်ꩻရျူႏခွါသာလွတ်နန်းချီ နမ်းလောင်းနမ်းကီ ရောဂါကံ ခွန်ယိုတွမ်ႏနင်ꩻကအဝ်ႏလိုꩻ ထာꩻဟဝ်ကုသိုလ်အသာသာ သေချာတဲ့ဝါယမာꩻဗာႏ အောင်လခန္ဓာဝိဒုက္ခ ငိုငိုငါငါ ထဘခန် ဘဝကျမ်ꩻထန်ႏဖလထန်ႏ ချမ်းသာစဲဉ်ႏမန်းနိဗ္ဗာန်ကို မွိုင်မွိုင်ယိုယိုယံလာဗာႏ ယိုယိုသာသာကွိုꩻနဲ ထဝ်ကဲသွမ်ꩻသံဃာႏကျောင်ꩻတသီး လစ်ꩻဘီပစ္စေအလူႏဒျာႏကာ နာꩻတရာꩻအပေါင်း သူတော်ကောင်းသီးယာ လိုꩻအာတဖုံႏတဖန် တင်ႏကနင်ꩻတိန်ဟွေ။